ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ທຳມັງ ສັງຄັງ ນະມັດສາມິ. ກາເລນະ ທຳມະສະວະນັງ ເອຕະມັງຄະລະມຸດຕະມັນຕິ. ກໍຂໍໂອກາດ ຄູບາອາຈານ ພະເຖລານຸເຖລະ ຕະຫຼອດເຖິງຄະນະສົງທີ່ເຄົາລົບ, ຂໍຈະເລີນພອນບັນດາສັດທາຍາດໂຍມພຸດທະບໍລິສັດທັງຫຼາຍ. ໃນເຊົ້າມື້ນີ້ ກະຜົມ ແລະ ອາດຕະມາ ກໍໄດ້ຮັບນິມົນຈາກທ່ານເຈົ້າອາວາດ ຄືທ່ານພະອາຈານວິສຸດ ໃຫ້ມາສະແດງທຳໃນງານປະລິວາສະກຳ ຫຼື ງານປະຕິບັດທຳ ປະຈຳປີ 2562 ທີ່ວັດປ່າສີອະລຸນແຫ່ງນີ້. ກ່ອນອື່ນກໍຕ້ອງຂໍຂອບພະຄຸນທ່ານພະອາຈານວິສຸດ ທີ່ມີເມດຕາຈັດກິດຈະກຳກ່ຽວກັບການປະຕິບັດທຳ ເພື່ອສະໜັບສະໜູນສົ່ງເສີມໃຫ້ຄູບາອາຈານ ພະເຈົ້າພະສົງ ແລະ ຍາດໂຍມທຸກໆຄົນຜູ້ມີຈິດສັດທາ ບໍ່ວ່າຊິມາເຮັດໄດ້ສ່ຳໃດ ຜູ້ພໍມາບວດມາຢູ່ 9 ມື້ 10 ມື້ກໍມາ, ຜູ້ມາໄດ້ຈັກມື້ເພິ່ນກໍບໍ່ໄດ້ກຳນົດ ແລ້ວແຕ່ ຜູ້ມາບໍ່ໄດ້ກໍເປັນກຳລັງນຳພັດຕາຫານມາ. ນີ້ກໍຖືວ່າເປັນສ່ວນທີ່ດີສຳລັບພວກເຮົາ ຊຶ່ງໄດ້ຮັບຄວາມເມດຕາຈາກເພິ່ນ ແລະ ສະຖານທີ່ຕົງນີ້ ກໍຖືວ່າເປັນສະຖານທີ່ທີ່ມີຄວາມພ້ອມ ຫຼືວ່າຮຽກວ່າສັບປະຍະ ມີຄວາມພ້ອມ ດ້ານບຸກຄະລາກອນກໍດີ ດ້ານວັດຖຸທຳ ໝ່ອງພັກໝ່ອງເຊົາ ແລະ ກໍພັດຕາຫານຄາວຫວານ ໂດຍສະເພາະຜູ້ທີ່ເປັນຫຼັກໃນການໃຫ້ການອຸປະຖຳປະຖາກ ກໍຄືຄົງຊິເປັນຊາວບ້ານເຂີນ. ອາດຕະມາກໍເຄີຍຊົມເຊີຍຢູ່ວ່າບ້ານເຂີນແມ່ນຫຼາຍວັດ ແຕ່ເຂົາເຈົ້າກໍເບິ່ງແຍງ ຫຼື ອຸປະຖາກທຸກວັດທຸກວັດ. ນີ້ກໍເປັນວັດໜຶ່ງ. ແມ່ອອກທັງຫຼາຍນັ່ງຢູ່ນີ້ກໍ ຄັນບໍ່ຮູ້ຈັກຄວາມເປັນໄປເປັນມາແຕ່ກີ້ແຕ່ກ່ອນ ກໍຄືຊິບໍ່ໄດ້ຄິດ ບໍ່ໄດ້ປຸງແຕ່ງຫຼາຍ. ຢູ່ບ່ອນນີ້ນີ້ ກໍຖືວ່າເປັນປ່າທີ່ມີຄວາມຂລັງ ມີຄວາມສັກສິດເດ້. ຕັ້ງແຕ່ສະໄໝຫຼວງພໍ່ນ້ອຍໆ ດຽວນີ້ເພິ່ນກໍຍັງຢູ່ດອກ ຄືຫຼວງພໍ່ນ້ອຍໆເພິ່ນຢູ່ນີ້ ອາດຕະມາກໍເຄີຍມາແວະມາກາບເພິ່ນ. ແຕ່ວ່າຍຸກນີ້ຊ່ວງຫຼັງໆ ທ່ານອາຈານວິສິດເພິ່ນກໍໄດ້ມາພາເຮົາເຮັດເຮົາທຳ ກໍຖືວ່າເປັນບຸນຢ່າງຍິ່ງ ໂດຍສະເພາະຂອງຊາວບ້ານເຂີນເຮົາ. ທີນີ້ພວກເຮົາທັງຫຼາຍຫັນກັບເຂົ້າມາທຳໜ້າທີ່ຂອງການເປັນຜູ້ຟັງ ຮຽກວ່າມາທຳໜ້າທີ່ຂອງຜູ້ປະຕິບັດ. ຜູ້ປະຕິບັດກໍຄືຜູ້ມາຝຶກມາຫັດ, ມາຝຶກຫຍັງ, ມາປະຕິບັດຫຍັງ, ມາທຳຄວາມເຂົ້າໃຈໃນອີ່ຫຍັງ. ຄັນເຮົາວ່າກໍມາທຳຄວາມເຂົ້າໃຈໃນທຳ, ເປັນຫຍັງຈັ່ງທຳຄວາມເຂົ້າໃຈມັນ? ພະພຸດທະເຈົ້າເພິ່ນຢາກໃຫ້ເຮົາທຳຄວາມເຂົ້າໃຈທຳ. ແມ່ອອກກໍດີ, ຄູບາອາຈານກໍດີ, ຫຼາຍທ່ານຫຼາຍອົງ ໄດ້ສຶກສາທຳ, ໄດ້ຟັງທຳ, ໄດ້ຟັງເທດ. ບາດທີນີ້ ເມື່ອໄດ້ສຶກສາ, ສຶກສາເພື່ອຫຍັງ? ເພື່ອໃຫ້ຮູ້. ຟັງເພື່ອຫຍັງ? ຟັງໃຫ້ຮູ້. ຮູ້ແລ້ວຊິພາກັນເຮັດຈັ່ງໃດລະບາດນີ້? ໝ່ອງນີ້ຄືໝ່ອງສຳຄັນ, ຮູ້ແລ້ວຊິເຮັດຈັ່ງໃດ? ຄືຮູ້ແລ້ວໃຫ້ປະຕິບັດ. ຄັນບໍ່ໄດ້ຟັງ ບາງເທື່ອກໍບໍ່ຮູ້, ຄັນບໍ່ເບິ່ງ ບາງເທື່ອກໍບໍ່ເຫັນ. ເພິ່ນຈັ່ງວ່າຢາກຟັງເທດ, ຢາກມີເຫດໃຫ້ໄປລັກຂອງເຂົາ, ຄັນຢາກຂ້າເຫງົານະໃຫ້ແລ່ນເຂົ້າຮົ່ມ, ຄັນຢາກຖືກຄົນຈົ່ມໃຫ້ໄປເປັນລູກເຂີຍຄົນນະ. ຈັ່ງວ່າຄູບາອາຈານຢູ່ໄດ້ໄປເປັນ, ອາດຕະມານີ້ຜູ້ໜຶ່ງຢູ່ມາ 30 ກວ່າປີ ບໍ່ຢາກໄດ້ຍິນຄົນຈົ່ມ. ຜູ້ໃດມີເມຍກໍເມຍຈົ່ມ, ໃຜຢູ່ໃດເຂົາກໍຈົ່ມ, ບໍ່ມື້ໜຶ່ງກໍມື້ໜຶ່ງເຂົາຈົ່ມ. ກໍເລີຍອົດສົມອົດສະ ບໍ່ຢາກໃຫ້ຜູ້ອື່ນຈົ່ມ ແລະມາຈົ່ມເອງບາດນີ້. ຈົ່ມທຳວັດສວດມົນ, ຈົ່ມບົດຄາຖາ. ນີ້ຄືເລືອກເປັນ, ເລືອກເປັນມັນກໍເຢັນສະບາຍ. ອັນເຮົານັ້ນເລືອກບໍ່ເປັນ, ຈັກເປັນຕາຟັງ ບໍ່ເປັນຕາຟັງ ແລະຈົ່ມໃຫ້ຜົວກໍດີ ໃຫ້ລູກໃຫ້ຫຍັງກໍດີ ແລະບໍ່ຮູ້ເລືອກນັ້ນນັ້ນ. ເຮັດນຳໃຈ, ເຮັດນຳກິເລດ, ເຮັດນຳຄວາມຈະຮ້າຍ. ບາດນີ້ມາປະຕິບັດເພື່ອໃຫ້ຮູ້, ຮູ້ແລ້ວກໍເອົາໄປເຮັດ. ຮູ້ຫຍັງ? ຮູ້ທຳ. ຜູ້ໃດຊິເປັນຜູ້ຮູ້ທຳ? ຜູ້ເບິ່ງ, ຜູ້ໄດ້ຍິນ. ໂດຍສະເພາະພຸດທະສາສະໜາເຮົາ, ຊາວພຸດເຮົາທັງຫຼາຍ ພາກັນໄດ້ຮູ້ ອັນສືບທອດຈາກຄູບາອາຈານຜູ້ໄດ້ຮັບຂໍ້ມູນ, ຮັບຂໍ້ມູນຂ່າວສານອັນເກີດຂຶ້ນຈາກການສຶກສາຕາມຫຼັກພຸດທະສາສະໜາທີ່ພະພຸດທະເຈົ້າເພິ່ນບອກ. ຄູບາອາຈານ ພະເຈົ້າພະສົງ ຜູ້ທີ່ມີໂອກາດເສຍສະຫຼະມາຈາກພໍ່ຈາກແມ່ ຈາກບ້ານຈາກເຮືອນມາບວດ ຖືເພດບັນພະຊິດ ໂກນຫົວນຸ່ງເຫຼືອງ ຫົ່ມເຫຼືອງ ຢູ່ໃນເພດພາວະ ຮຽກວ່າເພດຂອງຄວາມເປັນສະມະນະ ເປັນພະເປັນເນນ ເພດສະຫງົບລະງັບ ກໍສຶກສາຫຼັກທຳມະ ເພາະຖືວ່າເປັນໜ້າທີ່. ໜ້າທີ່ຂອງພະເຈົ້າພະສົງບວດເຂົ້າມາ ຕ້ອງທຳຄວາມເຂົ້າໃຈກັບຄຳສອນຂອງສາສະດາ. ເພື່ອຫຍັງ? ເພາະເຮົາທັງຫຼາຍມີຄວາມກ່ຽວຂ້ອງຜູກພັນກັບພຸດທະບໍລິສັດ ຜູ້ທີ່ບໍ່ຄ່ອຍໄດ້ມີໂອກາດເວລາມາສຶກສາພຸດທະສາສະໜາ ຫຼື ຫຼັກຄຳສອນຢ່າງໃກ້ຊິດ ຫຼື ມີໂອກາດມາກເທົ່າກັບພະສົງ, ໂດຍສະເພາະນັ້ນຄືພໍ່ອອກແມ່ອອກ. ເພາະນັ້ນພະສົງຈຳເປັນຢ່າງຍິ່ງທີ່ຈະຕ້ອງສຶກສາຫຼັກທຳຄຳສອນທີ່ພຸດທະເຈົ້າເພິ່ນບອກເພິ່ນເວົ້າໄວ້ແຕ່ກີ້ແຕ່ກ່ອນ ເພື່ອທີ່ຈະມາຖ່າຍທອດສູ່ຈິດໃຈຂອງບັນດາສັດທາຍາດໂຍມ ຄືພວກເຮົາມາມື້ນີ້ລະ. ເພິ່ນຈັດປະຕິບັດທຳ ເຮົາກໍພາກັນໄດ້ມາ. ເພິ່ນພານັ່ງ ເຮົາກໍນັ່ງ, ເພິ່ນພາຍ່າງ ເຮົາກໍຍ່າງ, ເພິ່ນບໍ່ໃຫ້ເວົ້າ ເຮົາກໍບໍ່ເວົ້າ, ເພິ່ນບໍ່ໃຫ້ຄຸຍ ເຮົາກໍບໍ່ຄຸຍ ໃນເວລາທີ່ບໍ່ຄວນເວົ້າ, ໃນເວລາທີ່ບໍ່ຄວນຄຸຍ. ນັ້ນຖືວ່າເຮົາມາປະຕິບັດ. ມາປະຕິບັດກໍຄືການມາຝຶກເຈົ້າຂອງ, ມາທຳຄວາມເຂົ້າໃຈໃນຄຳສອນທີ່ພະພຸດທະເຈົ້າເພິ່ນບອກເພິ່ນສອນນັ້ນ. ເປັນຫຍັງເພິ່ນຈັ່ງວ່າມັນດີເອົາແທ້? ແລະ ທຳມະເປັນຂອງໃຜ? ຜູ້ໃດຊິເຂົ້າໃຈທຳມະ, ຊິຮູ້ແຈ້ງ, ຊິຮູ້ຈິງ, ຊິທຳຄວາມເຂົ້າໃຈກັບທຳມະແມ່ນໃຜ? ສັດໂຕໃດ? ແມ່ອອກພໍ່ອອກທັງຫຼາຍ, ພະພຸດທະເຈົ້າ ເພິ່ນບໍ່ໄດ້ຝາກຫຼັກທຳຄຳສອນໄວ້ກັບສັດໂຕນ້ອຍໂຕໃຫຍ່, ໂດຍສະເພາະສັດເດຍລະສານ, ບໍ່ວ່າຊິເປັນຊ້າງ, ມ້າ, ງົວ, ຄວາຍ, ໝູ, ໝາ, ເປັດ, ໄກ່, ແຕ່ເພິ່ນຝາກໃຫ້ພຸດທະບໍລິສັດ. ເພິ່ນໃຫ້ກຽດແກ່ພຸດທະບໍລິສັດ ອັນມີຄວາມກ່ຽວຂ້ອງຜູກພັນກັບຄຳສອນ. ຜູ້ນີ້ລະ ເພິ່ນວ່າ ຊຸມນີ້ລະ ຊິໃຫ້ຈະເລີນກໍຊຸມນີ້, ຊິໃຫ້ເສື່ອມກໍຊຸມນີ້, ຊິເຮັດໃຫ້ເບິດກໍຊຸມນີ້, ຊິຮັກສາໄວ້ກໍຊຸມນີ້ລະ ຊິຮັກສາໄວ້, ຄືພຸດທະບໍລິສັດ. ໃນສະໄໝໜຶ່ງ ພະກິມພິລະໄປຫາພະພຸດທະເຈົ້າພຸ້ນ, ເພິ່ນພັກຢູ່ເມືອງມິຖິລາ, ເມືອງປ່າໄຜ່, ມິຖິລາປ່າໄຜ່. ພະກິມພິລະເຂົ້າໄປຫາພະພຸດທະເຈົ້າ, ກາບພະພຸດທະເຈົ້າ ແລ້ວກໍຖວາຍບັງຄົມ ແລ້ວກໍນັ່ງ ນະ ທີ່ຄວນສ່ວນຂ້າງໜຶ່ງ. ເມື່ອໄດ້ໂອກາດເວລາອັນເປັນມົງຄົນ, ພະກິມພິລະກໍຖາມພະຜູ້ມີພະພາກເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ອີ່ຫຍັງເປັນເຫດເປັນປັດໄຈທີ່ເຮັດໃຫ້ພະສັດທຳຄຳສອນຂອງພະສາສະດາຊິຍືນນານ, ຊິຢູ່ໄດ້ເຫິງໄດ້ດົນ? ແລ້ວກໍເຮັດຈັ່ງໃດຈັ່ງຊິຢູ່ໄດ້ດົນ? ເຮັດຈັ່ງໃດຈັ່ງຊິບໍ່ຢູ່ໄດ້ດົນ? ແລ້ວໃຜຊິເປັນຄົນທຳລາຍ? ໃຜຊິເປັນຄົນສ້າງສັນ? ຢູ່ໄດ້ດົນຍ້ອນຜູ້ໃດ? ຊິເສື່ອມອັນຕະລະທານ ຊິສິ້ນໄປຍ້ອນຜູ້ໃດ? ບໍ່ແມ່ນຍ້ອນສາສະໜາຄຣິດ, ອິດສະລາມ, ຮິນດູໃດ, ຍ້ອນໝູ່ນີ້ລະ, ຍ້ອນພວກນີ້ລະ. ຄັນບໍ່ຮູ້ຈັກຮັກສານັ້ນ ກໍມັນຊິເສື່ອມຍ້ອນພວກນີ້ລະ, ເພາະພວກນີ້ບໍ່ຮັກສາ ມັນກໍເສື່ອມ. ເຫັນບໍ່ເຮົາ? ແຕ່ກີ້ເຮົາເຄີຍມີຕະກຽງ, ດຽວນີ້ເຮືອນໃຜມີຕະກຽງບໍ່? ນັ້ນຄືບໍ່ຮັກສາ ມັນກໍເບິດເອງມັນນັ້ນນະ. ຄັນບໍ່ຮັກສາ ບໍ່ຫົວຊາ. ເຫັນບໍ່ເຮົາ? ມຶງເວົ້າຈັ່ງໃດກໍຊ່າງມຶງ, ກູບໍ່ຫົວຊາດອກ, ກູບໍ່ອອນຊອນດອກ. ນັ້ນມັນເບິດຍ້ອນຈັ່ງຊັ້ນລະ, ຍ້ອນບໍ່ຫົວຊາ, ຍ້ອນບໍ່ອອນຊອນນີ້ລະ. ທຳມະ ຫຼື ຄຳສອນຂອງພະພຸດທະເຈົ້ານີ້ ຄູບາອາຈານກໍດີ, ແມ່ອອກພໍ່ອອກກໍດີ, ຄັນມີຄວາມຄິດວ່າ ໂອ້ຍ ບໍ່ໄປດອກວັດ, ບໍ່ທຳດອກບຸນນັ້ນ, ບາບກໍບໍ່ມີ ບຸນກໍບໍ່ມີ ພົບຊາດບໍ່ມີດອກ ເຮັດດີກໍບໍ່ໄດ້ດີດອກ ຈັ່ງຊີ້ນະ. ຄັນຄິດຈັ່ງຊີ້ກໍຄືວ່າບໍ່ອອນຊອນແລ້ວ ບໍ່ອອນຊອນມັນກໍເບິດເດ ມີໄດ້ກໍບໍ່ໃຫ້ຄວາມສຳຄັນ. ທຳມະມັນບໍ່ຊິມີຄວາມສຳຄັນ ແລະ ບໍ່ສຳຄັນ ຍ້ອນບຸກຄົນເຮົາທີ່ມອງເຫັນຄຸນຄ່າ. ຄືກັນກັບມີດນີ້ແມ່ອອກ ມີດ ຄັນຮັກສາເປັນ ມັນກໍເຂົ້າກໍໄດ້ປະໂຫຍດ. ຄັນເອົາໄປຖິ້ມໄວ້ນັ້ນແຫຼະ ຖືກແດດຖືກຝົນ ຜູ້ໃດລະມາເຮັດໃຫ້ມີດມັນຜຸ? ບໍ່ແມ່ນຝຣັ່ງໃດມາເຮັດໃຫ້ມີດຄົນໄທຜຸ ບໍ່ແມ່ນ ມັນຜຸໃນໂຕມັນເອງ. ຂຶ້ນສະໜິມ ເຫຼັກນະ ສະໜິມມັນເກີດຈາກຫຍັງ? ມັນເກີດຈາກເຫຼັກ ເກີດຈາກໂຕມັນເອງ ມັນບໍ່ໄດ້ໄປເກີດຈາກສະໜິມ ມັນບໍ່ໄດ້ແລ່ນມາແຕ່ທາງອື່ນໃດ ມັນເກີດຈາກເຫຼັກໂຕນີ້ລະ. ຍ້ອນຫຍັງ? ຍ້ອນເຮົາບໍ່ເບິ່ງ ບໍ່ແຍງ ບໍ່ຮັກສາ. ບໍ່ເຊື່ອລອງເບິ່ງຕິນີ້ ອາຈານວິສຸດກໍດີ ຊື້ເຫຼັກມາ ເພິ່ນໄປຖິ້ມໄວ້ນຳດອນ ດຽວກໍຖືກນ້ຳຝົນ ດຽວກໍຖືກແດດຖືກຝົນ ແລ້ວມັນເກີດສະໜິມ. ບໍ່ຄືເຂົາຂາຍຢູ່ໃນຮ້ານເດ້ ມັນຍັງດຳຢູ່. ເພາະວ່າຫຍັງ? ເພາະວ່າມັນບໍ່ເກີດສະໜິມ. ຄົນເຮົາຄືກັນໃດ໋ ສະໜິມຄືກິເລດ ສະໜິມເກາະກິນໃຈ. ເປັນຫຍັງມັນຈັ່ງດື້? ເປັນຫຍັງມັນຈັ່ງເວົ້າບໍ່ຮູ້ຄວາມ? ເປັນຫຍັງຮູ້ແລ້ວມັນຈັ່ງເຮັດບໍ່ໄດ້? ໝ່ອງສຳຄັນກໍຄືໝ່ອງເຮັດໃຫ້ມັນໄດ້. ການຟັງເທດຟັງທຳນີ້ມັນເປັນເຫດໃຫ້ເຮົາໄດ້ຮູ້ຈັກ ໃຫ້ທຳຄວາມຮູ້ຈັກ ໃຫ້ທຳຄວາມເຂົ້າໃຈກັບທຳວ່າ ຈິງໆແລ້ວທຳຄືສະພາບທີ່ຊົງໄວ້ ຊົງໄວ້ຫຍັງ? ຊົງໄວ້ຊຶ່ງຄວາມເປັນຈັ່ງຊີ້ ຄືເຮົາເກີດຂຶ້ນມານີ້ແຫຼະ. ເຮົາມີຄວາມແກ່ເປັນທຳມະດາ ເຮົາມີຄວາມເຈັບ ເຮົາມີຄວາມຕາຍ ເຮົາຈະລ່ວງພົ້ນຄວາມແກ່ ຄວາມເຈັບ ຄວາມຕາຍໄປບໍ່ໄດ້. ແມ່ນເຮົາເວົ້າຢູ່ ເຮົາກໍຊິແກ່ ຊິເຈັບ ຊິຕາຍ, ແມ່ນບໍ່ເວົ້າ ເຮົາກໍຊິແກ່ ຊິເຈັບ ຊິຕາຍ. ເພາະວ່າທຳມະ ໃຄຈະຮູ້ກໍຕາມ ໃຄຈະໄມ່ຮູ້ກໍຕາມ ຄືຄວາມຈິງຫັ້ນນະ. ໃຜຊິຮູ້ກໍຊ່າງ, ຮູ້ວ່າເກີດມາຊິຕ້ອງແກ່ ຕ້ອງເຈັບ ຕ້ອງຕາຍກໍຊ່າງ, ບໍ່ຮູ້ກໍຊ່າງ, ແຕ່ວ່າມັນຊິເປັນຂອງມັນຢູ່ຈັ່ງຊັ້ນ. ພະພຸດທະເຈົ້າວ່າ ຕັງ ຕະຖາຄະໂຕ ອະພິສຳພຸດຊະຕິ ອະພິສະເມຕິ ຕະຖາຄົດຍ່ອມຮູ້ພ້ອມສະເພາະ ຍ່ອມເຖິງພ້ອມສະເພາະ ຊຶ່ງທຳມະທາດນັ້ນອັນເປັນຕະຖະຕາ. ຕະຖະຕາແປວ່າຄວາມເປັນຢ່າງນັ້ນ. ໃຫ້ມັນເປັນຢ່າງອື່ນ ມັນເປັນບໍ່? ບໍ່ ມັນບໍ່ເປັນ, ມັນເປັນຈັ່ງຊັ້ນ. ຈັ່ງຊີ້ນະ ຄືຕົ້ນບັກມ່ວງລະ ໃຫ້ມັນເປັນຕົ້ນບັກເງາະເບິ່ງແດ່. ໂອ້ຍ ກູຢາກໃຫ້ມັນເປັນຕົ້ນບັກເງາະເດ້. ກູຊິໄປທຳບຸນກ່ອນນາ, ກູຊິໄປຫາກາບພະເກົ້າວັດ 10 ວັດ, ຊິໄປປະຕິບັດທຳກ່ອນນາ. ບັກມ່ວງຢູ່ເຮືອນນີ້ ຢາກໃຫ້ມັນເປັນບັກເງາະ. ແມ່ນເຮົາຊິຄິດຈັ່ງໃດ ມັນກໍບໍ່ເປັນບັກເງາະ ເພາະແນວມັນນັ້ນແນວບັກມ່ວງ. ນັ້ນ ເຫັນບໍ່? ບາງຄົນ ໂອ້ຍ ອາຈານ ສັນນີ້ໄປປະຕິບັດທຳ ກະຖິນກໍໄປທອດ ຜ້າປ່າກໍໄປທອດ ປະຕິບັດທຳກໍໄປເຮັດສູ່ໝ່ອງສູ່ບ່ອນ ຈັ່ງໃດຈັ່ງບໍ່ຖືກເລກຈັກເທື່ອ? ຈັ່ງໃດຈັ່ງບໍ່ເຊົາປວດຂາຈັກເທື່ອ? ນັ້ນມັນຄ້າຍໆກັບວ່າໄປທຳບຸນຢາກໃຫ້ເປັດກາຍເປັນໄກ່. ມັນຄິດບໍ່ຖືກນະ, ມັນຄິດບໍ່ຖືກ ເຮັດຈັ່ງໃດ? ແມ່ນເຮົາເຮັດຈົນຕາຍ, ຄັນເຮົາຄິດຈັ່ງຊີ້ ມັນກໍບໍ່ຖືກຈົນຕາຍໃດ໋. ຄືຊື້ເລກບໍ່ຖືກນັ້ນລະແມ່ອອກ, ມັນບໍ່ຖືກ, ຄັນຄິດບໍ່ຖືກນີ້ ມັນກໍບໍ່ຖືກຢູ່ຊັ້ນ. ບັດນີ້ທຳມະເຂົ້າຂ້າງໃຜ? ໃຜຊິເປັນຄົນເຂົ້າຂ້າງທຳມະ? ໃຜຊິວ່າທຳມະຊິເຂົ້າຂ້າງໃຜ? ບາດນີ້ ທຳມະຄືຫຍັງ? ທຳມະຢູ່ບ່ອນໃດ? ທຳມະຄືສິ່ງທີ່ມັນເປັນຈິງ, ມັນມີຢູ່ໃນໂລກ. ພະພຸດທະເຈົ້າແຕ່ລະພະອົງໃນອະດີດຜ່ານມາ, ປັດຈຸບັນ ແລະ ພະພຸດທະເຈົ້າທີ່ຈະມາອຸບັດບັງເກີດຂຶ້ນໃນອະນາຄົດຕະການເບື້ອງໜ້ານູ້ນ, ຫຼາຍພົບຫຼາຍຊາດກະຊ່າງ, ພະພຸດທະເຈົ້າແຕ່ລະພະອົງບໍ່ໄດ້ແຕ່ງຕັ້ງທຳມະນະ. ເຫັນຢູ່ບໍ່ທຳມະ? ຢ່າເຂົ້າໃຈວ່າແຕ່ມັນຢູ່ໃນໜັງສືໃດ໋. ຄັນເຂົ້າໃຈໃນໜັງສືນັ້ນ ມັນບໍ່ເຊົາໂກດ, ບໍ່ເຊົາໂລບ, ບໍ່ເຊົາຫຼົງດອກ. ລາກເຫງົ້າຂອງອະກຸສົນ, ລາກເຫງົ້າຂອງຄວາມຊົ່ວ, ຄວາມໂລບ, ຄວາມໂກດ, ຄວາມຫຼົງ, ຄັນເຫັນແຕ່ໃນໜັງສືນັ້ນ ມັນບໍ່ເຊົາໃດ໋. ຄັນບໍ່ເຫັນຢູ່ໃຈ, ຄັນເຫັນຢູ່ໃຈນີ້ ເຫັນໝ່ອງມັນແລ້ວນີ້, ເຫັນໝ່ອງມັນເປື້ອນ, ເຫັນໝ່ອງເປື້ອນບໍ່? ຄືເສື້ອຜ້າເຮົາລະ ເຫັນໝ່ອງເປື້ອນບໍ່? ຄັນເຫັນໝ່ອງເປື້ອນນີ້ ມັນຊິໃຫ້ຄວາມສຳຄັນ, ໂອ້ຍ ບ່ອນນີ້ເປື້ອນແຮງກວ່າໝູ່ເວີຍ, ບ່ອນນີ້ຂີ້ລ້າຍກວ່າໝູ່ເວີຍ ຈັ່ງຊີ້ນະ. ຄັນມັນມັກງາມ, ຄັນມັນບໍ່ມັກຂີ້ລ້າຍ, ມັນກະຊິທຳລາຍອັນຂີ້ລ້າຍໆນັ້ນອອກ. ມັນຢາກໄດ້ງາມເດ້. ຄັນມັນມັກຂີ້ລ້າຍ, ເຫັນບໍ່? ບາງຄົນມັກຂີ້ລ້າຍ, ກະຊ່າງມັນເຖາະ, ເພາະວ່າມັນເວົ້າ, ມັນດ່າ, ມັນປ້ອຍ, ມັນຈົ່ມ, ກະຊ່າງມັນເຖາະ, ກຳມັນ. ນີ້ຫຼາຍໆຄົນບາງເທື່ອບໍ່ເຂົ້າໃຈວ່າກຳ ກຳບາງເທື່ອນີ້ ກຳມັນຍັງໄມ່ເກີດ ກຳໃນປັດຈຸບັນທີ່ເຮົາທັງຫຼາຍຊິກຳລັງເຮັດຢູ່ນີ້ ເຮົາລະຖິ້ມໃຫ້ແຕ່ກຳຢູ່ເບິດຊຸແນວ. ກຳໃນອະດີດຜ່ານມາ ເຮົາບໍ່ຮູ້ຈັກວ່າເຮົາເຮັດອີ່ຫຍັງໄວ້ແດ່ ແຕ່ກຳໃນປັດຈຸບັນນີ້ ຢ່າງເຊັ່ນດຽວນີ້ ເຮົາມາສ້າງກຳດີນະ. ແຕ່ວ່າຄັນເຮົາຊິສ້າງຊົ່ວ ຊິເວົ້າຊົ່ວ ຄິດຊົ່ວ ກະທຳຊົ່ວໄດ້ບໍ່? ໄດ້. ກຳໃນປັດຈຸບັນ ກຳທີ່ມັນຍັງບໍ່ເກີດ ມັນຊິເກີດຂຶ້ນຢູ່ນີ້ ເຮົາຊິມີໂອກາດໄດ້ທຳກຳທຸກວັນ. ເຮົາທັງຫຼາຍສ້າງກຳຊຸມື້. ກຳເກີດຈາກຫຍັງ? ກຳຄືຫຍັງ? ກຳເກີດຢູ່ສາມໝ່ອງສາມບ່ອນ. ບໍ່ແມ່ນວັດບ້ານເຂີນ ວັດສີອະລຸນ ວັດແສງອະລຸນໃດບໍ່ ມັນບໍ່ໄດ້ເກີດສາມບ່ອນຈັ່ງຊັ້ນ. ກຳເກີດສາມບ່ອນຢູ່ໝ່ອງດຽວກັນ ຢູ່ນຳກາຍນີ້ລະ. ກາຍະກຳ ກຳເກີດຈາກການກະທຳທາງກາຍນີ້ ດຽວນີ້ນີ້ກຳ. ວະຈີກຳ ກຳເກີດຈາກການເວົ້າທາງວາຈາ ເວົ້າດີກໍເປັນກຳ ເວົ້າບໍ່ດີກໍເປັນກຳ. ມະໂນກຳ ກຳເກີດຈາກຄວາມຮູ້ສຶກນຶກຄິດໃນທາງດ້ານຈິດໃຈ ຄິດເປັນກຸສົນ ລຽກວ່າກຳດີ ຄິດອະກຸສົນ ລຽກວ່າກຳບໍ່ດີ. ນັ້ນ ກາຍ ວາຈາ ແລະ ໃຈ ນີ້ຄືບໍ່ເກີດຂອງບາບ ນີ້ຄືບໍ່ເກີດຂອງບຸນ. ເມື່ອເຮົາຮູ້ຈັກ ເມື່ອເຮົາເຂົ້າໃຈແລ້ວ ເຮົາຊິຮູ້ຈັກຈັ່ງໃດ ເຂົ້າໃຈຈັ່ງໃດ? ຍ້ອນໄດ້ຟັງເທດ ເຮັດເປັນເຫດໃຫ້ເກີດຄວາມຮູ້. ເມື່ອຟັງເທດແລ້ວ ນ້ອມມາໃສ່ເຈົ້າຂອງ ເພິ່ນລຽກວ່າໂອປະນະຍິໂກ ເປັນສິ່ງທີ່ຄວນນ້ອມເຂົ້າມາໃສ່ຕົວໃດ ນ້ອມເຂົ້າມາໃສ່ໃຈຂອງເຮົານີ້. ນີ້ ເມື່ອເຮົານ້ອມເຂົ້າມາແລ້ວນີ້ ທຳມະທັງຫຼາຍທັງປວງນີ້ ມັນກໍບໍ່ຫຼາຍ ມັນກໍບໍ່ໜ້ອຍ. ຄັນໃຫ້ມັນແຍກຢູ່ກໍ ໂອ້ຍ 84,000 ພະທຳມະຂັນ ພະສູດກໍດີ ພະທຳກໍດີ ພະວິໄນກໍດີ ຄັນແມ່ນມາເອົາໄວ້ຫຼາຍໆໝ່ອງ ມັນຫຼາຍຕົວະ. ເລີຍໄດ້ຍິນແຕ່ຊື່ມັນ ມັນຫຼາຍ 84,000 ປະມານນັ້ນ. ແຕ່ວ່າພະພຸດທະເຈົ້າເພິ່ນບອກໄວ້ 2,000 ກວ່າປີມາແລ້ວ ເພິ່ນບອກວ່າຈັ່ງໃດ? ມະໂນປຸບພັງຄະມາທຳມາ ມະໂນເສດຖາ ມະໂນມາຍາ ມະນັດສາເຈ ປະທຸດເຖນະ ວາສະຕິວາ ກະໂຣຕິວາ ຕະໂຕນັງ ທຸກຂະມັນນະເວຕິ ເປັນຕົ້ນ. ວ່າທຳທັງຫຼາຍມີໃຈນັ້ນເປັນໃຫຍ່ ມີໃຈເປັນຫົວໜ້າ ສຳເລັດດ້ວຍໃຈ ລົ້ມເຫຼວກໍດ້ວຍໃຈ. ມື້ນີ້ກໍໃຫ້ພາກັນຄິດວ່າ ໃຈຢ່າງມາ ຜູ້ບໍ່ມີໂອກາດມາປະຕິບັດ ຫຼາຍໆມື້ກໍພໍເຮັດໄດ້ ພໍມາໄດ້ມາ ມາຈັງຫັນຍາມມື້ເຊົ້າໄດ້ມາ. ຢ່າຄິດວ່າມາ ບໍ່ໄດ້ມາດ້ວຍໃຈເດ້ ເຫັນບໍ່? ບາງຄົນບໍ່ໄດ້ມາດ້ວຍໃຈເດີ ຂີ່ລົດມາເດີ ວ່າ. ອາດຕະມາເຫັນແລ້ວ ມີໂຍມຜູ້ໜຶ່ງລາວມີສັດທາ ເອົາລົດໄປຫາຮັບຄົນມາປະຕິບັດທຳ ເຂົາກໍບໍ່ມາ. ນັ້ນ ຄັນແມ່ນໃຈມັນບໍ່ຢາກມາ ແມ່ອອກເອີຍ ເອົາລົດໄປຮັບໄດ້ ມັນກໍບໍ່ມາ. ເຫັນບໍ່? ຖາມພໍ່ໃຫຍ່ໜຶ່ງ ພໍ່ໃຫຍ່ ມື້ນີ້ບໍ່ໄປວັດ ບໍ່ໄປປະຕິບັດທຳບໍ່? ໂອ້ຍ ຂາຜູ້ຂ້າບໍ່ດີດອກອາຈານເອີຍ ພໍ່ເອີ. ພໍຍາມມື້ເຊົ້າຖາມເບິ່ງແລ້ວບໍ່ດີ ບັດຫາຍາມບ່າຍໆໄປໜ້ອຍ ເອ ແນມເບິ່ງ ເອ ພໍ່ໃຫຍ່ນັ້ນຕົວະນີ້ ຖືແຫຢູ່ກາງສະພຸ້ນ ຜູ້ຂາບໍ່ດີນັ້ນລະ ມັນບໍ່ມັກ ໃຈບໍ່ມັກ ໃຈບໍ່ປະສົງ ບໍ່ຕ້ອງການ. ເມື່ອບໍ່ຕ້ອງການແລ້ວ ອັນຕະລະທານເກີດຂຶ້ນໃນຈິດໃຈເຮົາ ເໝືອນກັບວ່າເຮົາຕາຍຈາກທຳ ຫຼືທຳມະນະ ມັນຕາຍຈາກໃຈເຮົາ. ນັ້ນຄືເຮົາບໍ່ສົນໃຈ. ອັນໃດຄືກັນ ພໍ່ອອກແມ່ອອກ ຄູບາອາຈານທັງຫຼາຍ ຄັນເຮົາບໍ່ໃຫ້ຄວາມສຳຄັນສິ່ງນັ້ນ ມັນກໍບໍ່ມີຄວາມສຳຄັນຫຍັງສຳລັບໃຈອັນເນີ້ຍ. ຄືກັນກັບໄກ່ ແມ່ອອກເຫັນໄກ່ບໍ່? ແມ່ອອກລອງໆເອົາທອງໄປວາງໄວ້ ແລ້ວກະປ່ອຍໄກ່ໃສ່ເບິ່ງ. ອາດຕະມາວ່າເບິດມື້ກໍບໍ່ເສຍ ຄັນຄົນບໍ່ມາເອົານະ ໄກ່ມັນບໍ່ຄາບໄປແທ້ໆລະ ເພັດພອຍນັ້ນ ມັນບໍ່ມີຄວາມສຳຄັນ ຈັກມັນຊິເອົາໄປຫຍັງພຸ້ນ ມັນແລ່ນໃສ່ເຂົ້າເປືອກເຂົ້າສານພຸ້ນເດ້ ຄັນແມ່ນໄກ່ກໍໄດ້. ມັນບໍ່ເບິ່ງເດ້ອັນເພັດພອຍ ເພາະວ່າມັນບໍ່ມີປະໂຫຍດ ຈັກມັນຊິເອົາໄປເຮັດຫຍັງຫັ້ນນະ. ຄືແມ່ອອກເຮົານີ້ລະ ກ້ວຍນ້ຳວ້າເອົາໄວ້ດົນ ເອົາໄວ້ເຫິງ ວ່າຊິໃສ່ບາດໃຫ້ພະ ບາງເທື່ອມັນກໍຫຼົງ ຫຼົງແລ້ວກໍໄປຖິ້ມມັນເນົ່າ. ເປັນຫຍັງຈັ່ງເອົາໄປຖິ້ມກ້ວຍດີໆນັ້ນ? ມັນບໍ່ດີເດ້ນີ້ ກ້ວຍເນົ່າ ກ້ວຍເນົ່າ. ຄັນເຂົາວ່າກ້ວຍດີ ເອີຍ ມຶງເປັນຜີບ້າບໍ ວ່າກ້ວຍດີ ກ້ວຍສະມາມັນຊິດີ ກ້ວຍເນົ່າຕົວະນີ້. ໃນປັດຈຸບັນນີ້ມັນເນົ່າ ແຕ່ກີ້ນະມັນບໍ່ທັນເນົ່ານະ. ກ້ວຍດີໆນັ້ນລະມັນເນົ່າ. ເຮັດຈັ່ງໃດຄັນມັນເນົ່າ? ຄຸມໃຫ້ກິນກໍບໍ່ກິນເດ້. ເດັກນ້ອຍບາງຄົນມັນກໍບໍ່ກິນແລ້ວ. ບໍ່ກິນອີ່ຫຍັງ ກ້ວຍເນົ່າ ມັນບໍ່ກິນ. ຄົນໃຫຍ່ກໍບໍ່ກິນ ເດັກນ້ອຍກໍບໍ່ກິນ ກ້ວຍມັນເນົ່າ. ແຕ່ກີ້ມັນດີຢູ່ ບັດດຽວນີ້ມັນເນົ່າ. ເນົ່າແລ້ວເຮັດຈັ່ງໃດບັດນີ້? ວີຖິ້ມເຂົ້າປ່າພຸ້ນ. ໃຜລະຊິກິນບັດນີ້? ມີສັດມາກິນຢູ່. ສັດຕົວໃດລະກິນກ້ວຍເນົ່າແມ່ອອກ? ເຄີຍເຫັນບໍ່? ເຫັນບໍ່? ເຮົາໄປວາງພາຫວານນັ້ນ ໄປຂ້າງໆເຮືອນ ຂ້າງໆນະ ໃຜກິນ? ແມ່ອອກວ່າເຫັນບໍ່? ເຫັນສັດຕົວໃດກິນບໍ່? ອາດຕະມາເຫັນຢູ່ປະຈຳ ກໍຄືຊິແມ່ນມົດງາມເດີ ກິນກ້ວຍ. ມົດງາມທັງຫຼາຍມັນເຫັນ ມັນກໍເອີ້ນກັນມາກິນແຊວຄຶກຢູ່. ຄັນແມ່ນມັນເວົ້າເປັນ ມັນຊິວ່າ ໂອ້ຍ ມະນຸດນີ້ຈັ່ງແມ່ນໂງ່ແທ້ ເອົາແຕ່ຂອງດີໆນີ້ມາຖິ້ມ ມັນຊິວ່າໄດ໋. ແຕ່ວ່າມະນຸດຄົນເຮົານີ້ເຫັນວ່າມັນເນົ່າກິນບໍ່ໄດ້ ແຕ່ວ່າມົດນັ້ນຕິລະ ມັນວ່າເປັນຂອງດີ ນັ້ນ ຂອງດີຂອງໃຜຂອງມັນ ປະມານນັ້ນນາ. ກໍຄືຄວາມໂລບ ຄວາມໂກດ ຄວາມຫຼົງ ຄວາມຄິດອິດສາລິດສະຫຍານີ້ລະ ເຮົາຍັງເຫັນຄຸນມັນຢູ່. ຄັນດ່າລູກກໍດີ ຜົວກໍດີ ເມຍກໍດີ ນັ້ນ ເໝືອນກັບວ່າມັນສະໃຈ ນັ້ນສ້າງນິໄສການທຳລາຍເຈົ້າຂອງ. ໃຜຊິບອກເຮົາ ໃຜຊິຊີ້ຈຸດເຮົາ? ພະພຸດທະເຈົ້າຜູ້ໃດ ຄູບາອາຈານຜູ້ໃດເປັນຜູ້ບອກ? ເຮົາບອກເຮົາ ບາງເທື່ອມັນບອກບໍ່ໄດ້ໃດ໋ ມັນຫຍັງລະ? ຄັນແມ່ນມັນຈະຮ້າຍມາ ເຫັນບໍ່ ມັນເຮັດໄປເລື້ອຍໆ ຫາຢູ່ນຳກັນເມື່ອຍຍາກລຳບາກ ເຫັນບໍ່ ເຂົາດ່າກັນຢູ່. ອາດຕະມາເຄີຍເຫັນເດ້ ບໍ່ແມ່ນໃສ່ຮ້າຍຜູ້ໃດຜູ້ໜຶ່ງໃດ໋ ພຽງແຕ່ວ່າບໍ່ບອກຊື່ວ່າຜູ້ໃດເປັນຜູ້ວ່າ. ຍ່າງໄປບິນທະບາດ ແມ່ອອກກໍດ່າຜົວ ສະປະປິແຕ່ຊິດ່າແມ່ອອກກໍໄດ້. ນັ້ນຜູ້ເພິ່ນມັກດ່າ ພໍໃຈໃນການດ່າ ຍິນດີໃນການດ່າ ນັ້ນຄືການພາເຈົ້າຂອງຕົກນະລົກ ສ້າງຄວາມຊົ່ວ. ບໍ່ຕ້ອງໄປຫາ ບໍ່ຕ້ອງໄປຢູ່ວັດ ບໍ່ຕ້ອງໄປຢູ່ໃສແລ້ວ ອັນສ້າງຄວາມຊົ່ວນັ້ນ ຢູ່ບ່ອນໃດກໍສ້າງໄດ້ເດ້ ສ້າງໄດ້. ເປັນຫຍັງຈັ່ງວ່າຢູ່ບ່ອນໃດກໍສ້າງໄດ້? ອາດຕະມາກໍເຫັນຄືກັນ ຄືພວກໄປວັດນີ້ແຫຼ້ວ ຜິດກັນກໍມີຢູ່ວັດພຸ້ນ ໄປຜິດຢູ່ວັດ ໄປຈາກເຮືອນດີໆ ໄປຢູ່ວັດ ໄປຜິດກັນກໍມີ ໄປເວົ້າພື້ນພະກໍມີ ແຍ່ງເຂົ້າບາດກັນກໍມີ ນັ້ນ ນັ້ນ. ເພາະສະນັ້ນ ຄວາມດີຄວາມຊົ່ວນັ້ນ ໄປຢູ່ໃສເຮົາກໍພໍໄດ້ເຮັດ ຄັນຊິເຮັດ ຊິເຮັດດີກໍພໍໄດ້ເຮັດ ຊິເຮັດບຸນກໍພໍໄດ້ເຮັດ. ເພາະຫຍັງ? ເພາະເຮົາຍັງມີອຸປະກອນໃນການເຮັດການສ້າງຢູ່. ຄືກັນ ຄັນສົມມຸດວ່າຢູ່ບ່ອນນີ້ ອາຈານວິສຸດມີອິດມີຫີນ ມີປູນມີຊາຍ ມີອິດຫີນປູນຊາຍ ບັດຫາເພິ່ນຄິດຢາກເຮັດຫ້ອງນ້ຳ ເພິ່ນເຮັດໄດ້ໂລດ ເພາະມັນມີອຸປະກອນຢູ່ ມີນາຍຊ່າງ. ຄັນເຮັດເປັນຢູ່ນີ້ ບໍ່ຕ້ອງໄປສະແຫວງຫານາຍຊ່າງຢູ່ໝ່ອງອື່ນ. ຄັນມີອຸປະກອນໃນການທີ່ຈະສ້າງຫ້ອງນ້ຳຢູ່ ອິດຫີນປູນຊາຍກໍສ້າງໄດ້ ພໍສ້າງໄດ້ນັ້ນນະ ບໍ່ຕ້ອງໄປຊື້ໃຫ້ມັນເສຍເວລາ ມັນຍັງມີຢູ່. ຄົນເຮົາກໍຄືກັນ ຍັງມີຊີວິດຢູ່ ຍັງມີອາຍຸ ຍັງມີສັງຂານຮ່າງກາຍ ເວົ້າງ່າຍໆວ່າ ຍັງມີອຸປະກອນ ອຸປະກອນໃນການສ້າງບ້ານສ້າງເຮືອນ. ເຫັນບໍ່ ຄົນທັງຫຼາຍເຂົາຕ້ອງມີ ບໍ່ວ່າຊິເປັນອິດຫີນປູນຊາຍ ບໍ່ວ່າຊິເປັນຈຽງ ບໍ່ວ່າຊິເປັນນັ້ນເປັນນີ້ ເຂົາກໍໄປຫາຊື້ຕາມຮ້ານຄ້າພຸ້ນເດ້ ອຸປະກອນໃນການກໍ່ສ້າງ. ເຫັນບໍ່? ເຫັນບໍ່? ເຮົາໄປຫັ້ນໄປນີ້ ເຂົາຊິຂຽນວ່າ ຮ້ານຂາຍອຸປະກອນກໍ່ສ້າງ ນັ້ນຮ້ານຂາຍ. ເຮົາຜູ້ໃດອ່ານແລ້ວກໍພາກັນໄປຊື້ຮ້ານນັ້ນເດ້ ເຂົາຂາຍອຸປະກອນກໍ່ສ້າງເວີຍ. ແຕ່ວ່າອຸປະກອນກໍ່ສ້າງນີ້ ເມື່ອເຂົາຊື້ແລ້ວ ເຂົາຊິໄປສ້າງ ເຮົາຊິໄປຊື້ນຳຜູ້ໄປຊື້ນັ້ນກໍບໍ່ໄດ້ເດ້. ຂ້ອຍມັນບໍ່ແມ່ນຜູ້ຂາຍ ຂ້ອຍຊື້ມາສ້າງຂອງຂ້ອຍຄືກັນ ຈັ່ງຊີ້ນະ. ພຸ້ນໝ່ອງຂາຍເຂົາຢູ່ຮ້ານພຸ້ນນະ. ນີ້ຄືອຸປະກອນໃນການສ້າງວັດຖຸທຳ ກຸຕິ ຫ້ອງນ້ຳ ເຮືອນຊານບ້ານຊ່ອງ ຢູ່ທີ່ຮ້ານຄ້າທົ່ວໄປ. ແຕ່ອຸປະກອນໃນການສ້າງສິນສ້າງທຳ ສິນຊິເກີດຂຶ້ນຍ້ອນສ້າງ ຍ້ອນເຮັດ ຍ້ອນທຳ ມັນຈັ່ງຊິເກີດຂຶ້ນນະ. ຄືກັນກັບເຮືອນເຮົານີ້ລະ ຄັນຢາກໄດ້ເຮືອນ ຄັນບໍ່ສ້າງມັນສາມາດຊິມີ ເນລະມິດເອົາບໍ່ໄດ້ໃດ໋. ບໍ່ແມ່ນວ່າ ໂອ້ຍ ຝົນຕົກດີເວີຍ ມື້ນີ້ຄືຊິມີເຮືອນ ແດດອອກດີ ມື້ນີ້ຄືຊິມີເຮືອນ ບໍ່ແມ່ນ. ຄັນເຮົາບໍ່ສ້າງນະ ມັນບໍ່ມີ. ບຸນກຸສົນຄຸນງາມຄວາມດີໄມ່ໄດ້ເກີດຂຶ້ນໂດຍທຳມະຊາດ. ໄປຢູ່ບ້ານນັ້ນເດີ ບຸນກຸສົນຊິເກີດຂຶ້ນດີບໍ່? ຝົນຕົກດີ ບຸນຊິເກີດຂຶ້ນດີ, ແລ້ງ ບຸນຊິບໍ່ເກີດ ກໍບໍ່ແມ່ນ. ໄປປະຕິບັດທຳຈັ່ງຊິເກີດສິນເກີດທຳ, ບໍ່ໄປປະຕິບັດທຳ ຄັນເຮັດບໍ່ເປັນສິນບໍ່ເປັນທຳ ຄັນບໍ່ໄດ້ນຸ່ງຂາວຫົ່ມຂາວໄປປະຕິບັດທຳນຳອາຈານວິສຸດ ກໍບໍ່ເປັນສິນບໍ່ເປັນທຳ ເຮັດຢູ່ໃສກໍບໍ່ເປັນ ກໍບໍ່ແມ່ນ. ຄັນເຮັດເປັນສິນເປັນທຳ ຄິດດີ ພູດດີ ເຮັດດີ ຮັກສາກາຍວາຈາໃຈແລ້ວ ຢູ່ບ່ອນໃດມັນກໍເປັນສິນ ຢູ່ບ່ອນໃດມັນກໍເປັນທຳ. ຊິນຸ່ງເຫຼືອງນຸ່ງຂາວກໍເປັນທຳ ຊິນຸ່ງແຫຼ້ນຸ່ງສີໃດມັນກໍເປັນທຳ ເພາະວ່າຄັນເຮັດເປັນທຳ ເວົ້າເປັນທຳ ຄິດເປັນທຳ. ນັ້ນ ດຽວນີ້ເຮົາມາປະຕິບັດທຳ ໃຫ້ມັນເປັນທຳ ໃຫ້ຮູ້ທຳ ໃຫ້ເຂົ້າໃຈໃນທຳ. ພາກັນໄດ້ຟັງເທດດົນແລ້ວ ຫຼາຍປີແລ້ວ ຈົນບາງຄົນບໍ່ມີໂອກາດໄດ້ຟັງ. ເຂົາໄປໃສລະແມ່ອອກ? ຕາຍຖິ້ມແລ້ວ ບໍ່ມີໂອກາດໄດ້ຟັງ. ພວກເຮົາຟັງກໍໄດ້ຟັງຫຼາຍແລ້ວ. ບັດນີ້ໃຫ້ພາກັນເຫັນຊະ ເພິ່ນບອກແລ້ວມັນຢູ່ໝ່ອງໃດ. ບໍ່ໄດ້ຢູ່ບ້ານເຂີນ ບໍ່ໄດ້ຢູ່ວັດນັ້ນ ບໍ່ໄດ້ຢູ່ວັດນີ້ໃດ໋ ສິນທຳຢູ່ນຳເຮົາ. ຢາກເຫັນບໍ່? ຄັນຢາກເຫັນ ປະຕິບັດນຳຄຳສອນທີ່ພະພຸດທະເຈົ້າວ່າ ຮັກສາກາຍວາຈາໃຫ້ລຽບຮ້ອຍ. ນີ້ດຽວນີ້ ແມ່ນພະເພິ່ນຊິວ່າ ປານາ ທິນນາ ກາເມ ມຸສາ ສຸລາ ສິນຫ້າກໍດີ ສິນແປດກໍດີ ແມ່ນເພິ່ນວ່າກໍຊ່າງ ເພິ່ນບໍ່ວ່າກໍຊ່າງ ມັນບໍ່ໄດ້ຢູ່ ມັນບໍ່ໄດ້ໄດ້ນຳເພິ່ນວ່າ. ເຫັນບໍ່? ເພິ່ນວ່າດີດີ ແຕ່ວ່າເຮົາເຮັດບໍ່ດີ ເຮົາກໍເລີຍໄດ້ບໍ່ດີ ເພິ່ນບໍ່ໄດ້ວ່າເດ້ນັ້ນ. ຢ່າບຽດບຽນກັນເດີແມ່ອອກເດີ ຢ່າດ່າກັນເດີ. ຄັນເຮົາດ່າລະ ດ່າກັນລະກໍຊ່າງແລ້ວ. ເພິ່ນບອກວ່າຢ່າດ່າເດ້ ແຕ່ວ່າເຮົາຫາກດ່າ. ເພິ່ນຢ່າວ່າຢ່າບຽດບຽນເຂົາເດີ ຢ່າລັກຂອງເຂົາ ເຮົາຫາກລັກ. ນັ້ນ ແມ່ນເພິ່ນຊິບອກຢູ່ປານໃດ ບອກຈົນປາກສີກປາກແຫກ ເຮົາກໍບໍ່ໄດ້ຮັບປະໂຫຍດ ເຮົາກໍສ້າງບາບຢູ່ເໝືອນເດີມ. ເພາະຫຍັງ? ເພາະເຮົາບໍ່ເຮັດບຸນ. ເພາະສະນັ້ນ ຄູບາອາຈານ ພະເຈົ້າພະສົງນີ້ ເພິ່ນຈັ່ງ ພຸດທະເຈົ້າດີເລີດປະເສີດນີ້ ເພິ່ນບອກສາເຫດ ຄົນເຮົາມັນມີທີ່ມາ. ເຫັນບໍ່ ແມ່ອອກທັງຫຼາຍ ຄູບາອາຈານທັງຫຼາຍ ພາກັນມາຈາກໃສ? ບໍ່ໄດ້ຢູ່ນີ້ເບິດນີ້ເດ້ ມີທີ່ມາ. ແມ່ນແມ່ອອກ ພໍ່ອອກກໍມາຈາກພຸ້ນແຫຼະ ຈາກບ້ານຈາກເຮືອນ ຄູບາອາຈານກໍມາຈາກວັດຕ່າງໆ ນັ້ນມີທີ່ມານະ. ການເກີດ ການແກ່ ການເຈັບ ການຕາຍ ການມີຄວາມກ່ຽວຂ້ອງຜູກພັນ ບໍ່ວ່າຊິນຳຄວາມສຸກກໍດີ ນຳຄວາມທຸກກໍດີ ນຳບຸດຍິງບຸດຊາຍ ນຳຍາດສະໜິດມິດສະຫາຍ ນຳບ້ານ ຕຳບົນ ອຳເພີ ຈັງຫວັດ ມັນມີຄວາມກ່ຽວຂ້ອງຜູກພັນກັນທັງໝົດໃດ໋. ເພິ່ນຮຽກວ່າສັດທັງຫຼາຍເປັນໄປຕາມກຳ. ເພາະສະນັ້ນ ພວກເຮົາທັງຫຼາຍຈົ່ງມາພິຈາລະນາ ທຳຄວາມສຶກສາ ທຳຄວາມເຂົ້າໃຈໃນຄຳສອນໃຫ້ມັນດີໆ ວ່າພະພຸດທະເຈົ້າເພິ່ນສອນຈັ່ງໃດ. ໂດຍສະເພາະຫຼັກພຸດທະສາສະໜາ ເພິ່ນຊິສອນເລີຍວ່າໃຫ້ມີຄວາມສັດທາ ຫຼືວ່າມີຄວາມເຊື່ອໃນກຳ. ນັ້ນຄືກຳມະສັດທາ. ເຊື່ອຫຍັງ? ກຳມະສັດທາ ເຊື່ອກຳ. ກຳຄືຫຍັງ? ຄືການກະທຳ ການກະທຳ ຄຳເວົ້າ ຄວາມຄິດ ກາຍະກຳ ວະຈີກຳ ມະໂນກຳ ນັ້ນຄືກຳ ເກີດຂຶ້ນຈາກການກະທຳ. ນີ້ກຳມະສັດທາ ໃຫ້ເຊື່ອກຳເດີ. ວິປາກະສັດທາ ເຊື່ອຜົນຂອງກຳ ວ່າພະພຸດທະເຈົ້າເພິ່ນ ເຮົາທຳດີຍ່ອມໄດ້ດີ ເຮົາທຳຊົ່ວຍ່ອມໄດ້ຊົ່ວ ເຮົາມີກຳເປັນຂອງຕົນ ພຸ້ນນະ. ເຊື່ອຜົນຂອງກຳ ເຊື່ອຜົນຂອງການກະທຳຂອງເຮົາ ວ່າເຮັດດີໄດ້ດີລະ ເຮັດຊົ່ວໄດ້ຊົ່ວ. ປູກບັກມ່ວງມັນບໍ່ເປັນບັກເງາະ ປູກບັກເງາະມັນກໍຄືຊິບໍ່ເປັນບັກເຂືອ ໄປຈັ່ງຊັ້ນນາ. ປູກສິ່ງນີ້ໄດ້ສິ່ງນີ້ ເຮັດຈັ່ງຊີ້ໄດ້ຈັ່ງຊີ້ ເຮັດດີໄດ້ດີ ເຮັດຊົ່ວໄດ້ຊົ່ວ ນັ້ນລະ ຮຽກວ່າວິປາກະສັດທາ ເຊື່ອຜົນຂອງກຳ ເຊື່ອຜົນຂອງການກະທຳ. ກຳມະສະກະຕາສັດທາ ເຊື່ອວ່າມະນຸດ ແລະ ສັດທັງຫຼາຍນີ້ ໂດຍສະເພາະສັດມະນຸດ ມີກຳເປັນຂອງຕົນ ມີກຳເປັນຜູ້ໃຫ້ຜົນ ມີກຳເປັນແດນເກີດ ມີກຳເປັນຜູ້ຕິດຕາມ ມີກຳເປັນທີ່ເພິ່ງອາໄສ. ເຮົາທຳກຳອັນໃດໄວ້ ເປັນບຸນກໍຊ່າງ ເປັນບາບກໍຕາມ ເຮົາຈະຕ້ອງເປັນທາຍາດ ຄືເປັນບຸກຄົນທີ່ຈະໄດ້ຮັບມໍລະດົກທີ່ເຮົາໄດ້ກະທຳໄວ້ສືບໄປ. ຂໍ້ສີ່ ຮຽກວ່າຕະຖາຄົດໂພທິສັດທາ ເຊື່ອຄວາມຕັດສະຮູ້ຂອງພະພຸດທະເຈົ້າ. ເຊື່ອຢູ່ບໍ່ແມ່ອອກ? ຕັດສະຮູ້ຊອບໄດ້ໂດຍພະອົງເອງ. ເຊື່ອເພິ່ນຢູ່ບໍ່ ຫຼືຍ້ອງເພິ່ນຊື່ໆບໍ່? ອັນເຮົາສວດນະ ເຊື່ອເພິ່ນບໍ່? ຕັດສະຮູ້ໄດ້ໂດຍຕົວພະອົງເອງບໍ່? ພະພຸດທະເຈົ້າອົງນີ້ເໝືອນກັບວ່າບໍ່ໄດ້ຖືກການຈັບສະຫຼາກແຕ່ງຕັ້ງຂຶ້ນມາຈາກບຸກຄົນອື່ນ. ບໍ່ຄື ສສ ສວ ຜູ້ໃຫຍ່ ອບຕ ອັນນັ້ນໄດ້ ໄດ້ເປັນຍ້ອນຜູ້ອື່ນ, ຜູ້ອື່ນມີສິດເລືອກໃຫ້ເປັນ. ໃຫ້ເປັນ ສສ ບໍ ສວ ຜູ້ໃຫຍ່ ກຳນັນ ອບຕ ນັ້ນ ໄດ້ເປັນຍ້ອນຜູ້ອື່ນເດ້ນັ້ນ. ແຕ່ວ່າພະພຸດທະເຈົ້າຕັດສະຮູ້ໄດ້ໂດຍພະອົງເອງ, ເປັນຜູ້ໄກຈາກກິເລດເອງ, ຕັດສະຮູ້ໂດຍຊອບໄດ້ໂດຍພະອົງເອງ. ຄືນັ່ງຢູ່ນີ້ ມີຜູ້ໄປຈັງຫັນເພິ່ນຈັກເທື່ອບໍ່ ກ່ອນເພິ່ນຊິຕັດສະຮູ້ນັ້ນ? ຄືຊິມີຢູ່ກໍບໍ່ຈັກ ແລ້ວມັນຄິດບໍ່ພໍ້ເນາະ ຕະກີ້ເນາະ. ເພິ່ນເຮັດຜູ້ດຽວ ອົດທົນຕໍ່ສູ້ຍາກລຳບາກ ເພິ່ນບໍ່ຄ່ອຍ. ເຮົາໄດ້ເຄີຍໄປຊ່ອຍເພິ່ນບໍ່? ໃຫ້ຂ້າພະເຈົ້າໄດ້ຮັບສ່ວນບຸນແດ່ເດີ ພະອົງໄດ້ຕັດສະຮູ້ນີ້ ສົມກັບຂ້າພະເຈົ້າເອົາເຂົ້າເອົານ້ຳມາຖວາຍສູ່ເຊົ້າສູ່ເຊົ້ານີ້ ມີບໍ່? ນັ່ງຢູ່ນີ້ ມີຜູ້ໄປຈັງຫັນເພິ່ນບໍ່ຕະກີ້ນະ? ນີ້ຈຶ່ງຢາກໃຫ້ເຮົາທັງຫຼາຍນີ້ໄດ້ຮູ້ຈັກວ່າເພິ່ນບໍ່ໄດ້ຖືກສະຖາປະນາແຕ່ງຕັ້ງຈາກບຸກຄົນໃດບຸກຄົນໜຶ່ງ, ແຕ່ວ່າຕັດສະຮູ້ໄດ້ເອງ ຮູ້ເອງ, ລາວເປັນສະຢຳພູຮູ້ເອງ ຈັ່ງຊີ້ນະ. ບັດທີນີ້ພາວະຂອງຄວາມເປັນພະພຸດທະເຈົ້າ ຜູ້ຮູ້ຕື່ນເບີກບານ ພຸດໂທ ແປວ່າຫຍັງແມ່ອອກ ພຸດໂທ? ເປັນຜູ້ຮູ້ ຜູ້ຕື່ນ ຜູ້ເບີກບານ. ຖາມແມ່ໃຫຍ່ໜຶ່ງ ແມ່ໃຫຍ່ມາແຕ່ໃສລະ? ໂອ້ ຜູ້ຂ້າມາແຕ່ປະຕິບັດທຳ. ວ່າຊິຢູ່ໃຫ້ແລ້ວເບິດລະ ບໍ່ແລ້ວດອກ ເພາະໝາກກະເບິດ ພູກະເບິດ ເພິ່ນນະ. ກໍຄືບໍ່ເອົາໄປຫຼາຍໆກວ່ານັ້ນແດ່ ເພິ່ນບໍ່ມີບໍ່ຢູ່ວັດບໍ່? ມີແຕ່ເພິ່ນຊິບໍ່ຢາກໃຫ້ຄ້ຽວພຸ້ນຕິ ເພາະວ່ານະ ເບິດ ໝາກກະເບິດ ພູກະເບິດ. ເປັນຈັ່ງໃດ ໄປປະຕິບັດທຳດີບໍ່? ດີຢູ່ ເພິ່ນວ່າ. ເພິ່ນໃຫ້ຄິດຈັ່ງໃດອະ? ຍາມນັ່ງໃຫ້ຄິດພຸດໂທ ພຸດໂທ ເພິ່ນວ່າ. ໂອ້ ແມ່ໃຫຍ່ ພຸດໂທນີ້ຮູ້ບໍ່ວ່າແປວ່າອີຫຍັງ? ບໍ່ຮູ້ ເພິ່ນວ່າ ບໍ່ຮູ້ນະ ບໍ່ຮູ້. ພຸດໂທແປວ່າຫຍັງ? ບໍ່ຮູ້ນະ. ຄັນບໍ່ຮູ້ນີ້ ຖືວ່າຍັງບໍ່ທັນມີພະພຸດທະເຈົ້າໃດນັ້ນ. ພຸດໂທແປວ່າຜູ້ຮູ້ ຜູ້ຕື່ນ ຜູ້ເບີກບານ, ອະລະຫັງ ໄກຈາກກິເລດ. ນັ້ນຄືຄຸນນະສົມບັດ ຫຼື ພາວະຂອງຄວາມເປັນພະພຸດທະເຈົ້າ. ພະພຸດທະເຈົ້າຮູ້ດີຮູ້ຊອບດ້ວຍພະອົງເອງກ່ອນແລ້ວນະ, ເພິ່ນຮູ້ກ່ອນແລ້ວໃດ໋. ແລ້ວກໍສອນຜູ້ອື່ນໃຫ້ຮູ້ນຳນັ້ນ, ໃຫ້ຮູ້ອັນໃດ? ຮູ້ອັນເພິ່ນຮູ້ກ່ອນນັ້ນລະ, ອັນເພິ່ນຮູ້ແລ້ວນັ້ນ ສອນໃຫ້ຮູ້ນຳ. ສອນກຸນລະບຸດ ກຸນລະທິດາ ຜູ້ມີຈິດສັດທາ ມີຄວາມສົນໃຈໃນຄຳສອນຂອງເພິ່ນ, ເພິ່ນກໍໄປບອກໄປສອນ. ເຫັນບໍ່ ໃນຍຸກຕະກີ້ ສະໄໝຕະກີ້ ເພິ່ນໄປບອກໄປສອນແຕ່ລະມື້ແຕ່ລະມື້, ເອົາການສະແດງທຳ ເອົາການບອກການສອນເປັນກິດຈະວັດ. ນອກຈາກບອກສອນມະນຸດທັງຫຼາຍ ແລ້ວກໍຕອບປັນຫາເທວະດາທັງຫຼາຍ, ສົ່ງຂ່າຍແຫ່ງພະຍານທັງຫຼາຍວ່າໝ່ອງໃດຄົນໃດຄວນຊິໄປເທດໃຫ້ຟັງທຳມະຂໍ້ໃດນັ້ນ. ເວົ້າງ່າຍໆວ່າເພິ່ນເຫັນແລ້ວນັ້ນນະ ເພິ່ນໄປເອົາມັນໂລດ ໄດ້ໂລດ, ບໍ່ຄືແມ່ອອກໃດ໋. ແມ່ອອກຫາປານຳໜອງນີ້ບໍ່ໄດ້ເຫັນໃດ໋, ເອົາສຸ່ມໄປສຸ່ມງຸມຫາຊາວໄປນັ້ນນະ ບໍ່ເຫັນໃດ໋ ງຸມຫາ. ມັນກໍເລີຍຫາຍາກແດ່ ມັນໄດ້ຍາກຕິລະ ເພາະວ່າມັນບໍ່ເຫັນ. ຄັນແມ່ນໝ່ອງລ້ຽງໄວ້ນີ້ ໃຄແດ່ຊິໄດ້ໄວແດ່. ພະພຸດທະເຈົ້ານີ້ເພິ່ນຮູ້ໂລດໃດ໋ ເໝືອນກັບວ່າສົ່ງຂ່າຍແຫ່ງພະຍານນີ້ ຊິເທດທຳມະຂໍ້ໃດດອກໃຫ້ຜູ້ນີ້ຟັງນີ້ນໍ. ເພິ່ນຮູ້ໂລດໄດ໋ວ່າຜູ້ນັ້ນຄວນບັນລຸທຳຂໍ້ໃດ. ອາດຕະມາກໍດີ ອາຈານວິສຸດກໍດີ ກໍຄືຈັ່ງເອົາສຸ່ມນີ້ໄປສຸ່ມ ຄືແມ່ອອກໄປສຸ່ມປານີ້ລະ. ຈົນບາງໝ່ອງບາງບ່ອນເຂົາຖາມອາດຕະມາວ່າ ອາຈານ ອາຈານນີ້ເທດເວົ້າຟັງເຂົ້າໃຈງ່າຍ ເຂົາວ່າ. ກໍແລ້ວແຕ່ເຈົ້າແລ້ວ. ຊິຍາກຊິງ່າຍກໍແລ້ວແຕ່ເຈົ້າ. ອາຈານເຄີຍປະເມີນບໍ່? ເພິ່ນວ່າ. ປະເມີນຫຍັງ? ປະເມີນວ່າຍາມໄປເທດແຕ່ລະໝ່ອງແຕ່ລະບ່ອນ ປະເມີນວ່າມີຄົນຮູ້ຈັກທຳ ເຂົ້າໃຈທຳໃນອາຈານເທດນັ້ນຫຼາຍສ່ຳໃດ? ບໍ່ ອາຈານບໍ່ເຄີຍປະເມີນ, ແຕ່ວ່າອາຈານທຳໜ້າທີ່ຄິດວ່າໃຫ້ດີທີ່ສຸດ. ປຽບສະເໝືອນ ປຽບໃຫ້ເຂົາຟັງບາດນີ້ ປຽບວ່າຈັ່ງໃດ? ປຽບຄືກັນກັບອາຈານນີ້ເອົາປາ ເອົາເຫຍື່ອ ຫວ່ານເຫຍື່ອ ຫວ່ານອາຫານປານີ້ ບຶບ ລົງໄປໃນສະ ປາມັນກໍມາກິນເຫຍື່ອ. ໜ້າທີ່ອາຈານຄືຫວ່ານເຫຍື່ອ. ປາໂຕໃດຊິກິນໜ້ອຍກິນຫຼາຍນີ້ກໍຊ່າງຫົວມັນ. ໃຜຊິລົງໄປມຸດນ້ຳເບິ່ງໂຕໃດກິນໜ້ອຍໂຕໃດກິນຫຼາຍ ຕົວະ ຊິບໍ່ຕາຍກ່ອນບໍ? ໄປປະເມີນແນວນັ້ນ ບໍ່, ອາຈານບໍ່ເຮັດຈັ່ງຊັ້ນ. ທຳໜ້າທີ່ດີ ເລື່ອງຂອງປາກໍເລື່ອງຂອງມັນ ໃຫ້ເຮົາມີຄວາມຕັ້ງໃຈ ມີເມດຕາແລ້ວຫວ່ານອາຫານໃຫ້ປາ. ປາມັນບໍ່ໄດ້ບອກ ມຶງຊື້ເອົາອາຫານມາຫວ່ານໃຫ້ກູກິນແດ່ ມັນກໍບໍ່ວ່າ. ເຮົານີ້ມີເມດຕາຕໍ່ມັນ, ເຮົາເຫັນມັນ, ເຮົາສົງສານມັນ, ຊື້ອາຫານ 10 ບາດ 20 ບາດ ຫວ່ານໃຫ້ປາ. ໂຕໃດຊິກິນກໍຊ່າງຫົວມັນ, ເຮົາໄມ່ມີຍິນດີຍິນຮ້າຍນຳປາແຕ່ລະໂຕ. ໂອ້ຍ ປາໂຕນັ້ນຄືບໍ່ມາກິນ, ປາໂຕນີ້ບໍ່ຕ້ອງກິນຫຼາຍນະ, ເຮົາບໍ່ຕ້ອງວ່າ. ນີ້ຄືການທຳໜ້າທີ່ດ້ວຍຄວາມບໍລິສຸດ, ດ້ວຍຄວາມມີເມດຕາ. ແມ່ອອກຍາດໂຍມເຮົາກໍເປັນຈັ່ງຊັ້ນຄືກັນເດ້. ໃຜຊິເອົາກໍຊ່າງ, ຄູບາອາຈານນະມີໜ້າທີ່ໃນການໃຫ້, ການສະແດງທຳ, ການເວົ້າທຳ, ການເທດ, ເພິ່ນວ່າການເທດ. ໃຫ້, ຄັນຜູ້ເວົ້າ, ຄັນຜູ້ເອົາເປັນກໍ ໂອ້ຍ ເອົາແລ້ວ, ຄັນຜູ້ເອົາບໍ່ເປັນກໍ ໂອ້ຍ ຈັກເວົ້າອີ່ຫຍັງດອກ, ດົນກໍດົນປານໃດດອກ, ຊິລົງເມື່ອຍກໍເມື່ອຍ, ຫິວກໍຫິວ, ໄປແຕ່ພຸ້ນນັ້ນແລ້ວ, ຕົກນະລົກອີກນັ້ນນະ. ຄືກັນກັບເພິ່ນຂຶ້ນບັກມ່ວງນີ້ລະ ແມ່ອອກ, ຂຶ້ນບັກມ່ວງສັ່ນເວີຍ. ສັ່ນ ຕ້ອງໄປຊິທົນຍ່າງໄປເກັບບໍ່? ຢູ່ຫັ້ນໜ່ວຍໜຶ່ງ ຢູ່ນີ້ໜ່ວຍໜຶ່ງ ຊິທົນໄປບໍ່? ງ່າມັນຈັກຊິໄປງ່າໃດ? ສັ່ນແມ່ມັນງ່າດຽວ ໂລນໜ່ວຍໃດກໍຊ່າງມັນຕິ ຈັ່ງຊີ້ນາ. ສັ່ນບຶມໆໆໆ ຜູ້ເກັບ ບາດນີ້ເກັບແຕ່ລະທັງລຸ່ມ. ຄັນຜູ້ບໍ່ສະຫຼາດກໍ ໂອ້ຍ ສັ່ນລົງມາໃຫ້ຫຍັງ? ຕັ້ງແຕ່ໜ່ວຍດິບໆ ຄືບໍ່ເອົາສັ່ນໜ່ວຍສຸກໆມາແດ່? ບັດວ່າ ບາງຄົນວ່າ ເອີ ດິບກໍດີຄືກັນເວີຍ ກູຊິເກັບໄວ້ກິນສົ້ມເວີຍ ພັດວ່າ ກໍໄດ້ປະໂຫຍດອີກເດ້ນັ້ນ. ຄັນໜ່ວຍສຸກ ໂອ້ຍ ສຸກກູກໍເອົາ ດິບກູກໍເອົາເວີຍ. ດິບໄວ້ແຕ່ກິນສົ້ມຕົວະ ມັນບໍ່ຢາກກິນແຕ່ສຸກຕະຫຼອດໄປເດ້ຄົນເຮົານີ້. ເຫັນບໍ່ ບັກມ່ວງເຂົານ້ອຍໆ ບາງເທື່ອມັນກໍໄປລອຍກິນເອົານ້ອຍໆໄວ້ ໃຫ້ມັນໃຫຍ່ກ່ອນກໍບໍ່ເປັນເດ້ຄົນ. ນັ້ນ ຍາມມັນຢາກກິນສົ້ມ ມັນບໍ່ຢາກກິນສຸກ, ຍາມມັນຢາກກິນສຸກ ມັນກໍບໍ່ກິນສົ້ມ. ບໍ່ສຸກແຮງ ບໍ່ສົ້ມແຮງນີ້ນາ ກໍເອົາໂຕຊິເຫີມໆ. ນັ້ນ ຄັນຄົນມັນສະຫຼາດ. ໜັກໄປກວ່ານັ້ນ ຫ້ວຍ ສັ່ນແລ້ວແຕ່ມັນຊິໂລນແລ້ວ, ໃບອ່ອນໆມັນກໍໂລນເດ້, ມັນບໍ່ຄືໃບແກ່, ໃບອ່ອນໆມັນກໍໂລນ. ຄັນຄົນບໍ່ສະຫຼາດກໍ ໂອ້ຍ ຈັກສັ່ນລົງມາໃຫ້ຫຍັງໃບມັນນີ້ ເພາະວ່າ ຄັນແມ່ນຄົນສະຫຼາດ ຫ້ວຍ ໃບອ່ອນໆກໍເກັບໄວ້ ແຕ່ໄປແຈ່ວກັບປົ່ນກໍໄດ້ຢູ່ເດ້ ແມ່ອອກ, ຍາມມັນບໍ່ມີຜັກມາ. ນັ້ນ ມັນໄດ້ປະໂຫຍດເບິດເດ້. ງ່າມັນຄືກັນ ໂລນມາ ໂອ້ຍ ງ່າມັນກໍຢ່າສັ່ນລົງມາ ມັນຖືກຫົວຄົນນີ້. ກໍເຮັດຈັ່ງໃດລະ ຄະນະສັ່ນ ໃຜຊິຢາກໃຫ້ງ່າມັນໂລນເນາະ? ຄັນເລືອກໄດ້ນີ້ ໂອ້ຍ ມຶງໂລນແຕ່ໜ່ວຍສຸກໆເດີ ກໍບອກມັນໄດ້ ແຕ່ມັນບອກບໍ່ໄດ້. ງ່າມັນກໍໂລນ ບາດນີ້ງ່າແຫ້ງມັນກໍໂລນ ນັ້ນມັນກໍໂລນ. ຄັນຜູ້ບໍ່ສະຫຼາດນີ້ກໍ ໂອ້ຍ ຈະແມ່ນສັ່ນລົງມາໃຫ້ຫຍັງ ແຕ່ງ່າບັກມ່ວງ ງ່າຕາຍກໍສັ່ນລົງມາ ບໍ່ຢາກຖືກຫົວຄົນບໍ ເພາະວ່າ ຄັນຄົນມັນສະຫຼາດ ເອີເວີຍ ງ່າມັນກໍດີແລ້ວເວີຍ ສັ່ນມາໃນຍາມນີ້ຍາມໜາວ ໄວ້ຖ້າດັງໄຟຜິງກໍໄດ້. ລະໄດ້ເບິດ ບໍ່ວ່າຊິເປັນໜ່ວຍອ່ອນ ໜ່ວຍແກ່ ໜ່ວຍສຸກ ໜ່ວຍເຫີມ ບໍ່ວ່າຊິເປັນຍອດມັນ ບໍ່ວ່າຊິເປັນງ່າ ລົດມີຕັ້ງແຕ່ໄດ້. ຜູ້ສັ່ນລະບາດນີ້ຄືອາດຕະມານີ້ ເມື່ອຍໃດສັ່ນ ແມ່ອອກ ຄືສັ່ນບັກມ່ວງຫັ້ນລະ ເມື່ອຍໃດຜູ້ສັ່ນ ຜູ້ເກັບໃສມັນຊິເມື່ອຍ. ປານນັ້ນຢ່າຊິຈົ່ມໃຫ້ຜູ້ສັ່ນເດີ. ຖືວ່າທຳໜ້າທີ່ມື້ເຊົ້ານີ້ ມື້ຫວ່າງເປັນອາທິດຫຼືຈັ່ງໃດບຸ ຫຼວງພໍ່ອາຈານວິສຸດເພິ່ນໄປນິມົນອັນໜັງສືໄປ ຕັ້ງແຕ່ວັນທີ 10 ຮອດວັນທີ 20 ພຸ້ນລະຂະນ້ອຍ ລາວວ່າ ກໍບໍ່ໄດ້ເບິ່ງດອກໜັງສືເພິ່ນນັ້ນ ກໍວາງໄວ້ຫັ້ນລະ. ມື້ວານນີ້ຈັ່ງເບິ່ງ ເບິ່ງມື້ວານຍາມຄ່ຳໆ ໄປທຸລະໃນເມືອງກັບມາ ບ້າ ເບິ່ງວ່າມື້ນີ້ວັນທີ 24 ແລ້ວນາ ອີກຫົກມື້ງານອາຈານວິສຸດຊິແລ້ວ. ບ້າ ເບິ່ງລະຊິເບິ່ງກ່ອນນາ ບັດຫາເພິ່ນລະບຸໃຫ້ໄປເທດມື້ໃດມື້ໃດ. ເພາະວ່າມື້ເພິ່ນໄປນິມົນບໍ່ຄິດວ່າເດ້ ຄິດວ່າແຕ່ 10 ມື້ນີ້ ຄິດວ່າມື້ໃດວ່າງ ມື້ໃດສະດວກກໍຊິມາ. ເມື່ອວານນີ້ຄິດຈັ່ງໃດບຸ ມາຈາກໃນເມືອງໄປງານເຂົາແລ້ວກໍກັບມາ ກໍບ້າ ເປີດເບິ່ງຊອງກ່ອນນາ ເພິ່ນເຮັດຈັ່ງໃດ ກິດຈະກຳອີ່ຫຍັງເພິ່ນແດ່ ມີຫຍັງແດ່. ກໍມາເປີດເບິ່ງງານຂຽນປະລິວາສະກຳ ນິມົນທ່ານພະອາຈານແສງໄປເທດ ເຊົ້າວັນທີ 24 ເວລາ 8 ໂມງເຄິ່ງ. ຫ້ວຍ ມື້ອື່ນນີ້ຕົວະນີ້ຕົວະວ່າ ບໍ່ໄດ້ຮູ້ວ່າເພິ່ນນິມົນມື້ໃດ ລົດບໍ່ໄດ້ເບິ່ງ. ເຮັດຈັ່ງໃດນໍ ນີ້ກໍວ່າມື້ອື່ນ ຫາໂຊເຟີກໍບໍ່ມີ. ແມ່ອອກງຽມ ແມ່ອອກດົມ ແມ່ອອກບ້ານເຂີນນີ້ກໍບັດໂທໄປ ເພິ່ນວ່າເພິ່ນໄດ້ຍິນອາຈານວິສຸດເວົ້າວ່າ ມື້ອື່ນເຊົ້າອາຈານແສງຊິມາເທດ. ເຂົາເຈົ້າກໍເປັນຫ່ວງ ເຂົາເຈົ້າລົດຢ້ານເມື່ອຍ. ແມ່ອອກນັ່ງຢູ່ນີ້ ມີຢ້ານອາຈານ ຢ້ານອາດຕະມາເມື່ອຍບໍ່ນີ້? ບໍ່ຢ້ານແຫຼະເນາະ ໂຕໃຜໂຕມັນເນາະ. ແຕ່ເພິ່ນຊິຢ້ານບໍ່ ບໍ່ແມ່ນເພິ່ນຮອງທ້ອງແລ້ວບໍ່ມື້ເຊົ້ານີ້? ແມ່ອອກກໍວ່າ ໂອ້ ຢ້ານອາຈານເມື່ອຍ ເອົາຈັ່ງຊີ້ສາ ເພິ່ນວ່າ ຂະນ້ອຍນິມົນມາສັນໃນບ້ານ. ມື້ເຊົ້າມັນສັນເຊົ້າຢູ່ບ້ານເຂີນພີ້ໃດ. ເພິ່ນວ່າຢູ່ພີ້ເພິ່ນສັນເຊົ້າ 10 ໂມງພຸ້ນເດີ ເພິ່ນວ່າຢ່າງອັນນີ້ເທື່ອຊິເທດແລ້ວ ບິນທະບາດໃສ່ບາດ ກໍເລີຍສັນນຳເພິ່ນ. ສັນແລ້ວເທດແລ້ວ ກໍຊິບໍ່ໄດ້ສັນນຳອາຈານວິສຸດເດ້ ຊິເມືອຕິບັດນີ້ ເພາະວ່າສັນເຊົ້າມື້ເຊົ້າແລ້ວ. ແມ່ອອກເພິ່ນຢ້ານເມື່ອຍ ເພິ່ນກໍເລີຍໃຫ້ສັນ ເພາະວ່າມີໂລກປະຈຳໂຕແດ່ ມັນກໍເມື່ອຍໄວຄືເພິ່ນວ່າລະ ເພິ່ນຄິດນັ້ນນະ. ຈັ່ງວ່າມື້ນີ້ກໍເລີຍໄດ້ມາເທດ ມາເວົ້າ ມາໃຫ້ທຳມະ ໃຫ້ຂໍ້ຄິດ. ພາກັນຄຶດແນວໃດ ຄຶດແນວໃດ ຢູ່ກັບສິ່ງສິ່ງນັ້ນ ໃຫ້ພາກັນເບິ່ງສິ່ງສິ່ງນັ້ນດີໆ ອາໄສສິ່ງສິ່ງນັ້ນ ກໍເບິ່ງສິ່ງສິ່ງນັ້ນດີໆ ລະຫວ່າງເຮົາກັບສິ່ງສິ່ງນັ້ນ ໃຜຊິໄປຈາກໂລກນີ້ກ່ອນ? ມັນບໍ່ໜີຈາກເຮົາ ເຮົາກໍຊິໜີຈາກມັນໃດ໋. ປານນັ້ນນະ ໂອ້ຍ ປີລະເທື່ອ ອາຈານວິສຸດ ເຫາະຄະນາລະ ອຸດສ່າພະຍາຍາມຈັດຕຽມສະຖານທີ່ ຈັດເປັນກິດຈະກຳປະຕິບັດທຳປະຈຳປີ ໃຫ້ຄູບາອາຈານມາປະຕິບັດທຳປະລິວາດ ໃຫ້ຍາດໂຍມມາປະຕິບັດທຳ ໃຫ້ມາທຳບຸນທຳທານ ຊັກຊວນແລ້ວຊັກຊວນອີກ ບາງເທື່ອຈົນຄົນຊວນຊິຊັກກໍຍັງບໍ່ທັນມາກໍມີ. ເພິ່ນວ່າໄປປະຕິບັດທຳເດີ ແມ່ອອກ ປີນີ້ເດີ ປີໜ້າກໍຄືຈັ່ງວ່າປີນີ້ ປີນີ້ ເອີຍ ປີໜ້າກ່ອນ ນີ້ພວກນັ່ງຢູ່ນີ້ ນີ້ກໍວ່າປີໜ້າກ່ອນ. ບັດໄດ້ຮອດປີໜ້າມາໄດ້ ບາງຄົນບັດບໍ່ທັນຮອດປີໜ້າ ຕາຍແຕ່ປີນີ້ກໍມີ. ປານນັ້ນຍັງມາວ່າ ໂອ້ຍ ຜູ້ຂ້ານີ້ບໍ່ມີຜູ້ໃດເຝົ້າເຮືອນ. ເກີດມາຊິມາເຝົ້າອີ່ຫຼີບໍ່ເຮືອນນັ້ນ? ບໍ່ຄິດວ່າ ໂອ້ຍ ຄັນລົມກູເຂົ້າບໍ່ອອກ ລົມກູອອກບໍ່ເຂົ້າ ເຂົາຊິຫາມກູໜີໄດ້ຈາກເຮືອນນີ້ ບໍ່ຄິດເລີຍບໍ່? ຄິດໄວ້ແດ່ ບັດຫາມັນແມ່ນ ບໍ່ແມ່ນສ້າງມັນມາເຝົ້າ ສ້າງໄວ້ເພື່ອພັກຜ່ອນແຕ່ລະມື້ ແຕ່ລະມື້ເພື່ອສ້າງປະໂຫຍດ. ໄປສ້າງປະໂຫຍດບ່ອນຫັ້ນບ່ອນນີ້ແລ້ວ ກໍເຮັດໝ່ອງພັກໄວ້ແລ້ວ. ເວົ້າງ່າຍໆ ຄັນແມ່ນນົກກໍເຮັດຮັງໄວ້ແລ້ວ. ໃຫ້ຄິດໄວ້ຈັ່ງຊັ້ນ ຢ່າຊິເອົາອີ່ຫຼີອີ່ຫຼໍໃດໆ ຮັງມັນກໍຮູ້ຈັກພັງໃດ໋. ແມ່ນຮັງມັນ ບາງເທື່ອຮັງມັນຢູ່ຢູ່ ເພາະອາດຕະມາເຄີຍເຫັນຢູ່ ບາງເທື່ອອາດຕະມາໄປເຫັນຮັງນົກເຂົາ ນົກເຂົາມັນເຮັດຮັງມັກງ່າຍ ມັກງ່າຍກໍດີ ມັນໄດ້ໃຊ້ງົບປະມານໜ້ອຍ ມັນເຮັດຮັງໜ້ອຍໆ ແນມໄປບາງເທື່ອກໍເຫັນມັນນອນຢູ່ຫັ້ນເດ້. ບາງໂຕກໍຕາຍຖີ ຕາຍໜີຈາກຮັງ ມີຕັ້ງແຕ່ຮັງບໍ່ມີໂຕ. ນັ້ນ ເຮົາຄືກັນແຫຼ້ວ ເຫັນບໍ່ ຫຼາຍໆຄົນ ບາງເທື່ອມີຕັ້ງແຕ່ເຮືອນກໍບໍ່ມີເຈົ້າຂອງ ເຮືອນກຳພ້າເຈົ້າຂອງກໍຫຼາຍໆ ສ່ວນມາກໆ ບາງຄົນກໍບໍ່ມີເຮືອນຢູ່ ບາງຄົນກໍມີຕັ້ງແຕ່ເຮືອນບໍ່ມີໃຫ້ຜູ້ຊິເຝົ້າ. ນັ້ນ ຈັກຊິເຝົ້າເຮືອນໃດແດ່ ຢູ່ພຸ້ນກໍເຮືອນຂ້ອຍ ຢູ່ພີ້ກໍເຮືອນຂ້ອຍ ກໍຈັກຊິວ່າບ່ອນໃດ ເອົາໄປເອົາມາກໍໄດ້ໜີຈາກເຮືອນເບິດ. ແມ່ນເຮົາບໍ່ໜີຈາກມັນ ມັນກໍຊິໜີຈາກເຮົາ. ເຮືອນນັ້ນ ມັນບໍ່ເປັນຫຍັງໃດ ເຮົາຍາກນຳມັນຢ່າງຂະໜາດ. ກ່ອນຊິໄດ້ນີ້ກໍບໍ່ແມ່ນຄ່ອຍໆດອກ ແມ່ອອກເອີຍ ຍາກ. ຄັນແມ່ນຂ້າລາຊະການກໍໄປຢືມກູ້ໜີ້ຢືມສິນພຸ້ນແຫຼະ ຢາກໄດ້ເຮືອນຍາກ ຍາກ. ໄດ້ເງິນມາແລ້ວກໍໄປຫາຊ່າງ ຫາຊ່າງມາແລ້ວກໍເອົາແລ້ວ ຈັກຊ່າງຊິເຮັດໃຫ້ດີບໍ່ດີ ໂອ້ຍ ເປັນທຸກ. ໄດ້ມັນແລ້ວກໍເປັນທຸກ ກ່ອນຊິໄດ້ກໍເປັນທຸກ. ມັນບໍ່ແມ່ນແນວປານໃດ ໃຫ້ຄິດເບິ່ງຄັກໆ. ພໍໄດ້ ພໍໄປ ພໍເປັນ ຍາມເພິ່ນຈັດກິດຈະກຳກ່ຽວກັບການປະຕິບັດທຳ ການປະຕິບັດທຳນີ້ຄືການມາຝຶກອົບຮົມ ບົ່ມເພາະຈິດດວງນີ້ ໃຫ້ມັນເປັນຈິດທີ່ສະຫຼາດ ຈິດຮູ້ ຈິດຕື່ນ ຈິດເບີກ ຈິດບານ ໃຫ້ມີຄວາມເຂົ້າໃຈໃນຄຳສອນທີ່ພະພຸດທະເຈົ້າເພິ່ນວ່າໃຫ້ເຂົ້າໃຈທຳມະ. ທຳມະຄືສະພາບທີ່ບໍ່ເປັນຫຍັງກັບໃຜ. ເຈົ້າຊິແກ່ ເຈົ້າຊິເຈັບ ເຈົ້າຊິຕາຍກໍຊ່າງ ນັ້ນຄືຊື່ມັນ. ທຳມະບໍ່ໄດ້ເປັນອີ່ຫຍັງກັບໃຜ ເປັນຈັ່ງຊີ້ນະ. ແມ່ນເຈົ້າຕາຍກໍເປັນຊີ້ ແມ່ນເຈົ້າຢູ່ກໍເປັນຊີ້ ເຈົ້າຮູ້ກໍເປັນຊີ້ ເຈົ້າບໍ່ຮູ້ກໍເປັນຈັ່ງຊີ້ ເຈົ້າຊິຫົວ ເຈົ້າຊິໄຫ້ ເຈົ້າກໍເປັນຈັ່ງຊີ້ນະ. ນີ້ຄືຂອງເປັນຈັ່ງຊີ້. ພະພຸດທະເຈົ້າເພິ່ນຈຶ່ງບົ່ງບອກແລ້ວວ່າ ທຳມະພະພຸດທະເຈົ້າແຕ່ລະພະອົງບໍ່ໄດ້ແຕ່ງຕັ້ງ ບໍ່ໄດ້ແຕ່ງຕັ້ງໃດ ບໍ່ໄດ້ສ້າງ ບໍ່ໄດ້ແຕ່ງຕັ້ງ ມັນມີຢູ່ແລ້ວ ຂອງມັນມີຢູ່ແລ້ວ. ມີຕອນໃດ ເຮົາກໍບໍ່ສາມາດຮູ້ໄດ້ວ່າມັນມີຕອນໃດ ເພາະວ່ານີ້ຄືໂລກ. ທຳມະນີ້ເປັນສິ່ງທີ່ມີຢູ່ໃນໂລກ. ຄັນເຮົາບໍ່ເກີດມາໃນໂລກນີ້ ເຮົາບໍ່ມີໂອກາດໃດ. ພະພຸດທະເຈົ້າ ໂສດາ ສະກິທາ ອະນາຄາ ພະອະລະຫັນເຈົ້າທັງຫຼາຍ ເກີດມາໃນໂລກ ມາຮູ້ ມາເຫັນ ມາເປັນ ໃນທີ່ສຸດກໍຈາກໂລກນີ້ໄປ. ເຈົ້າຊາຍສິດທັດຖະ ຫຼື ພະພຸດທະເຈົ້າເກີດຂຶ້ນມາ ບໍ່ໄດ້ເປັນພະພຸດທະເຈົ້າເລີຍໃດ. ເປັນເຈົ້າຊາຍກໍເປັນຄົນທຳມະດາ ມີທາດສີ່ຂັນຫ້າ ມີ ບໍ່ແປກແຕກຕ່າງກັບມະນຸດຄົນເຮົາທີ່ຢູ່ໃນໂລກດອກ ບໍ່ແປກ ເໝືອນໆກັນນະ. ບໍ່ໄດ້ເອົາມານຳໃດ ມັນມີຢູ່ແລ້ວ ມັນມີຢູ່ແລ້ວນີ້. ເມື່ອມີຢູ່ແລ້ວ ບັດນີ້ເພິ່ນໃຫ້ມາທຳຄວາມເຂົ້າໃຈກັບສິ່ງສິ່ງນີ້ ແລ້ວສິ່ງສິ່ງນີ້ມັນເປັນຈັ່ງຊີ້ ເຮົາເລີຍໄດ້ອາໄສຄຳສອນຂອງພະພຸດທະເຈົ້າ ໃຫ້ມາທຳຄວາມເຂົ້າໃຈວ່າສິ່ງທີ່ມັນເປັນຈັ່ງຊີ້ ເພິ່ນຮຽກວ່າທຳມະ ຄືສະພາບທີ່ຊົງໄວ້. ຄັນແມ່ນສ້າງເອົາໄດ້ນະ ຄັນແມ່ນປ້ອງກັນໄດ້ ມະນຸດທັງຫຼາຍນີ້ ພວກເຮົານີ້ຊິໄຄຢູ່ ເພາະວ່າພວກເຮົານັ້ນບໍ່ມີໂອກາດຊິໄດ້ໜີໄດ້ ບໍ່ເກັ່ງ. ເຫັນບໍ່ ຝຣັ່ງມັງຂ້າ ບາງເທື່ອມັນເກັ່ງພຸ້ນ ມັນຂີ່ເຄື່ອງຍົນ ຂີ່ຫຍັງພຸ້ນ ຂຶ້ນໄປທາງດາວອັງຄານພຸ້ນກໍມີ. ມັນໄປຫາເບິ່ງເບິດ ໝ່ອງໃດເປັນຕາຢູ່ ບໍ່ເປັນຕາຢູ່. ມັນຫາເບິ່ງເບິດ. ພະພຸດທະເຈົ້າດີເລີດປະເສີດປານໃດກໍໄປຫາ. ໂດຍສະເພາະທີ່ເພິ່ນຫາແລ້ວ ເພິ່ນຈຶ່ງໄດ້ມາສະຫຼຸບວ່າ ໂອ້ ຢ່າໄປຫາເຖາະ, ຢ່າໄປຫາໝ່ອງລີ້, ຢ່າໄປຫາໝ່ອງກັນ, ກັນແກ່ ກັນເຈັບ ກັນຕາຍນີ້ ຢ່າໄປຫາເຖາະ. ເພິ່ນວ່າບໍ່ຕ້ອງໄປຫາ, ໃຫ້ມາທຳຄວາມເຂົ້າໃຈຊະວ່າ ຄັນເປັນຈັ່ງຊີ້ກໍຕ້ອງເປັນຈັ່ງຊີ້. ເພິ່ນຈຶ່ງໄດ້ຮູ້ວ່າແກ່ມາຈາກໃສ, ເຈັບມາຈາກໃສ, ຕາຍມາຈາກໃສ, ມາຈາກເກີດ. ຄັນຍັງມີເກີດຢູ່ນີ້ ຢ່າຊິໄປສົງໄສຄວາມແກ່ ຄວາມເຈັບ ຄວາມຕາຍ, ບໍ່ຕ້ອງໄປສົງໄສ, ອັນນັ້ນມັນປາຍມັນ ປະມານນັ້ນນາ. ຄັນຮາກມັນບໍ່ຕາຍ, ຄັນເຫງົາມັນບໍ່ຕາຍນີ້ ມັນຊິມີໃບດອກ. ຄັນແມ່ນຕົ້ນໄມ້ທຳມະຊາດນີ້ ຄັນມັນບໍ່ຕາຍນີ້ ຕົ້ນມັນເຫງົາມັນບໍ່ຕາຍນີ້ ບໍ່ຕ້ອງໄປສົງໄສວ່າມັນຊິມີໃບບໍ່ ປະມານນັ້ນນາ. ຄັນແມ່ນຍັງມີເກີດຢູ່ ຢ່າຊິໄປຫາເລາະ ໝ່ອງດັບແກ່ ດັບເຈັບ ດັບຕາຍ ບໍ່ຕ້ອງໄປຫາ. ຄັນຫາໝ່ອງດັບເກີດນີ້ ຄື ຄັນຈົບໝ່ອງເກີດ, ຄັນບໍ່ເກີດນີ້ຈົບແລ້ວ ແກ່ ເຈັບ ຕາຍ. ເພາະວ່າເກີດມັນຈັ່ງມີແກ່ ເຈັບ ຕາຍນະ. ຄັນບໍ່ມີເກີດກໍບໍ່ມີແກ່ ບໍ່ມີເຈັບ ບໍ່ມີຕາຍ. ເພິ່ນຈຶ່ງມອງເຫັນແລ້ວ ບໍ່ຕ້ອງໄປຫາເພິ່ນນະ. ໃຫ້ມາທຳຄວາມຮູ້ຈັກ, ໃຫ້ມາທຳຄວາມເຂົ້າໃຈວ່າ ໂອ້ ເມື່ອເປັນຢ່າງນີ້ກໍຕ້ອງເປັນຢ່າງນີ້, ເມື່ອເປັນຢ່າງນີ້ແລ້ວ ພະພຸດທະເຈົ້າສອນຈັ່ງໃດ? ໄວຍະທຳມາສັງຂາລາ ສັງຂານທັງຫຼາຍມີຄວາມເສື່ອມສິ້ນໄປເປັນທຳມະດາ. ອັບປະມາເທນະສຳປາເທຖະ ທ່ານທັງຫຼາຍ ພຸດທະບໍລິສັດທັງຫຼາຍ ຈົ່ງຍັງຄວາມໄມ່ປະໝາດໃຫ້ເຖິງພ້ອມເຖີດ. ອະຍັງຕະຖາຄະຕັດສະປັດຊິມະວາຈາ ນີ້ເປັນວາຈາ ເປັນຄຳເວົ້າຄຳກ່າວຄັ້ງສຸດທ້າຍຂອງພະຕະຖາຄົດເຈົ້າ. ຄຳເວົ້າຄຳກ່າວຄຳບອກເທື່ອສຸດທ້າຍ ເພິ່ນວ່າ ເທື່ອສຸດທ້າຍນະ ເປັນປັດຊິມະວາຈາ ວາຈາຄັ້ງສຸດທ້າຍ ຄຳເວົ້າຄຳກ່າວ ນີ້ເປັນພະວາຈາ ເປັນຄັ້ງສຸດທ້າຍຂອງພະຕະຖາຄົດເຈົ້າ. ນັ້ນ ເພິ່ນຈັ່ງວ່າອັບປະມາທະທຳ ຄວາມບໍ່ປະໝາດ. ຮູ້ວ່າຊີວິດເກີດຂຶ້ນມາຕ້ອງແກ່ ຕ້ອງເຈັບ ຕ້ອງຕາຍ, ຮຽກວ່າເກີດມາແລ້ວໜີໄມ່ພົ້ນ, ທົນບໍ່ໄຫວ ໄປສູ່ຄົນ, ບໍ່ວ່າຈົນ ບໍ່ວ່າລວຍ ມອດມ້ວຍສະເໝີກັນ. ເພາະເປັນຢ່າງນັ້ນ ຮຽກວ່າຕະຖະຕາ ຄືຄວາມເປັນຢ່າງນັ້ນ. ເພາະສະນັ້ນ ມື້ນີ້ທີ່ກະຜົມ ແລະ ອາດຕະມາ ໄດ້ຮັບນິມົນຈາກທ່ານອາຈານວິສຸດ ໃຫ້ມາສະແດງທຳ ມາໃຫ້ຂໍ້ຄິດ ເຕືອນຈິດສະກິດໃຈແກ່ຄະນະຄູບາອາຈານ ແລະ ບັນດາສັດທາຍາດໂຍມພຸດທະບໍລິສັດທັງຫຼາຍ ທີ່ໄດ້ມາຮ່ວມກັນໃນງານປະຕິບັດທຳ ງານປະລິວາສະກຳຂອງວັດປ່າສີອະລຸນ ຊຶ່ງເປັນງານປະຈຳປີທີ່ເພິ່ນເຮັດເພິ່ນທຳມາທຸກປີທຸກປີ. ແລ້ວປີນີ້ອາດຕະມາກະວ່າງ ແລະ ສະດວກ ກະເລີຍໄດ້ມາໃຫ້ທຳມະ ມາໃຫ້ຂໍ້ຄິດໃນຊ່ວງເຊົ້າມື້ນີ້ ກໍຄິດວ່າພໍສົມຄວນແກ່ເວລາ. ສຸດທ້າຍກໍຂໍກາບຂອບພະຄຸນທ່ານອາຈານວິສຸດ ແລະ ຄູບາອາຈານພະເຖລານຸເຖລະ ແລະ ຄະນະພະສົງ ແລ້ວກໍຂໍອະນຸໂມທະນາສາທຸການໃນບຸນກຸສົນຄຸນງາມຄວາມດີ ກັບບັນດາສັດທາຍາດໂຍມພຸດທະບໍລິສັດທັງຫຼາຍ ທີ່ໄດ້ມາຮ່ວມກັນກະທຳບຳເພັນທານ ສິນ ພາວະນາ ໃຫ້ເກີດໃຫ້ມີຂຶ້ນໃນເຊົ້າມື້ນີ້ກໍດີ ໃນອະດີດຜ່ານມາກໍດີ ແລະ ຕັ້ງຈິດຕັ້ງໃຈຈະກະທຳຕໍ່ໄປໃນອະນາຄົດກໍດີ ແລະ ຂໍບຸນກຸສົນຄຸນງາມຄວາມດີທີ່ບັນດາພວກເຮົາທັງຫຼາຍໄດ້ຮ່ວມກັນກະທຳບຳເພັນມາກໍດີ ຈົ່ງເປັນພະລັງສະໜັບສະໜູນສົ່ງເສີມ ໃຫ້ຍາດໂຍມເຮົາທັງຫຼາຍ ຈົ່ງເປັນຜູ້ມີຄວາມຮູ້ ຈົ່ງເປັນຜູ້ມີຄວາມເຂົ້າໃຈ ໃນຫຼັກທຳຄຳສອນຂອງອົງຈອມໄຕພະສຳມາສຳພຸດທະເຈົ້າ ຕະຫຼອດທົ່ວໜ້າກັນທຸກທ່ານທຸກຄົນເທີ້ນ. ສາທຸ.